ြောလက်အုပ်ချီပြီးတော့နောက်ကညီညီလေးဆိုကြစမ်းမအနန္တ၅ပါးကိုရှစ်ခိုးပါဤဖျားအနန္တ၅ပါးရှစ်ခိုးပြီးတဲ့နောက်ဒီကနေ့1338ခုတဇောင်းမုံးလာဇန်း9ရက်နေ့ညရန်ကုန်မြို့ကြည်မြင်တိုင်ရပန်းပင်ကြီးလမ်းဖယားငါးစုဓမ္မယုံအတွင်းမှာမန္တလေးမှာ2ည3ညဟောသောမိမ့်မလိမ့်မှာဝိတ္တခါဇတ်တော်ကိုဘုန်းကြီးဒီနေ့တညတည်းနဲ့ပြီးဆုံးအောင်ဟောသွားမယ်ကျွတ်တော်သုံးလောကထူထားသဗ္ဗညုမြတ်စွာဘုရားသခင်ကိုတော်မြတ်သည်ဝိတ္တခာမိမ့်မလိမ့်မာကိုဘယ်ဘက်သို့အကြောင်းပြုပြီးတော့ဟောသလဲလို့ဆိုတော့ယထာပိပုပ္ပဟရာသိမံကရိယာမာလာကုလေဘဟုပန်းကုန်းနဲ့ယောက်ျားသည်များစွာသောပန်းပုံကြီးထဲမှကောင်းတို့ရာရာပန်းကလေးတွေကိုယူပြီးတော့လှပအောင်တီကုန်းတကဲ့သို့ဧဝံဇတေနမစ္စေနကတ္တဗံကုသလံဘဟုလောကီလောကုတ္တရာနှစ်ဖြာသောအကျိုးတရားကိုရအောင်ကျိုးစားခြင်းကြတဲ့ဗုဒ္ဓဘာသာမြန်မာလူမျိုးမှန်သမျှဘုရားကိုယ်တော်မြတ်ကများစွာသောကုသိုလ်ကောင်းမှုတွေကိုကြိုးစားပြီးတော့ပြုကြတယ်လို့ဒီဂါထာလေးအကြောင်းပြုပြီးတော့ဘုရားကိုယ်တော်မြတ်ဏီကုန်းခပအပြည့်တပ်ရဝိတ္တခဇတ်ထုတ်ကိုဟောကြားပါတယ်ဒီဝိတ္တခရဲ့ဇလောအစအကျေတဝိဒေသနာစဉ်အတိုင်းဟောမယ်ဆိုရင်တော့ဖြင့်ဘုန်းကြီးတို့တလဟောလဲကုန်မှုမလွယ်ပါဘူးသို့တော်လည်းပဲဟောဘရုံမှုထိုးတာမြတ်စွာဘုရားလက်ထက်တော်အခါကဟန်တာဝရီမြို့မှာဒါထင်းမှာတူဖြစ်စဉ်အခါမြတ်စွာဘုရားကျောင်းတော်ကိုသွားပြီးတော့တရားနာတဲ့အခိုက်အတန့်လူသားဖြစ်တဲ့ဥပါတိကမိန်းမတဲ့မှာမြတ်စွာဘုရားကအဲ့ဒီခန္တာဝရီကတထင်းမှာတယောက်ရဲ့ရှေ့မှာမိန်းမတယောက်ကိုရှေ့သမီးတဲ့ငါဘုရားကြီးသာသနာတော်၌အမိကဲ့သို့လှုပ်ကြွေးတဲ့တာဝီကာမတဲ့မှာငါသမီးအမျက်ဆုံးပဲလို့သူ့ရှိပါကိုပေးသနာတာမြင်သဖြင့်အဲ့ဒီခန္ဓာဝရီကတထေသမီးသည်ဟဲတဲ့ဟန်ကြပါလားမိမပင်ဖြစ်လင်ကစားသာသနာတော်ကြီးအမိကဲ့သို့လှုပ်ကျွေးတဲ့နေရာမှာသူ့ရှိပါရလေတယ်ဟန်ကြပြီငါသည်ဒီဘဝဒီမိမကဲ့သို့ဘယ်နည်းနဲ့မှဒီသူ့မြတ်ကြီးမရနိုင်တော့လဲနောင်ပွင့်တော်မူလက်တန့်ဖြစ်တဲ့ဖယားတဆူစုရဲ့ခြေတော်ရင်မှာဖယားတဆူစုရဲ့သာသနာတော်ကြီးမှာဟောဒီမိမ့်မမြတ်ကဲ့သို့ဆုရှင်ပါရရပါလို့ဤလို့ဆူတောင်းမှတော်တော့မထင်နဲ့ပရမုထိုးတာမြတ်စွာဘုရားရှိမြတ်စွာဘုရားတဲ့ဖယားတပည့်တော်မှသည်ဟောဒီမိမ့်မလိမ့်မားကဲ့သို့ဆုရှင်ပါရပြီးတော့ဖယားတဆူစုရဲ့ခြေတော်ရင်မှာဖယားတပည့်တော်သည်မိမ့်မမြမိမ့်မလိမ္မာတယောက်ဖြစ်ရပါလို့ဤဖယားလို့ဆုတောင်းတော့ဘရုံမုတ်ထိုးတာမြတ်စွာဘုရားကကဘာတသိန်းလွန်သောအခါငါဤညီတော်ဖြစ်တဲ့ဂေါရမမြတ်စွာဘုရားလက်ထက်ဝိတ္တခာဆိုတဲ့အမိတူးနဲ့ဆုရှင်ပါရပြီးတော့သာသနာတော်မှာအမိကဲ့သို့လှုပ်ကျွေးသောမင်းမထူမင်းမမြဖြစ်လိမ့်မယ်ဗျာဒီစကားကြားတော်မူခဲ့ပြီးတဲ့နောက်အဲ့ဒီဘရုံမထိုးတာမြတ်စွာဘုရားလက်ထက်မှာပင်ကန်းနေလှူဝံဝတ္ထုတွေမြားစွာလှူရန်ဆုတောင်းပြီးတော့စုတေသောခါလူတေနတ်ပြည်ချင်းလီခံစားจิตတော်ဟောဒီဘဒ္ဒကကဘာကြီးတဲ့ရောက်လာတဲ့အချိန်ခါမှာကတ္တဗမြတ်စွာဘုရားလက်ထက်ပါရနှစ်တိမြို့မှာကိကီမင်းကြီးရဲ့သမီးခုနှစ်ယောက်ထဲမှာဟောအငယ်ဆုံးတန်ခါဒါသည်လို့ဝိတ္တခါအလောင်းဖြစ်လာခဲ့ကတ္တဝဘုရားလက်ထက်
ဒီယာမဒီမင်းဒီသမီးခုနှစ်ယောက်ဖြစ်တဲ့မိမသားတွေကျွတ်တို့ဖယားလက်ထက်ဘာလာဖြစ်တုံးဆိုတော့ဟောကျွတ်တို့ဦးနှစ်သိန်းရွတ်ထားတဲ့ဥမာဒန်ဒီတွေကကာထာလေးကိုကြည့်ရင်ပြန်သိပါကြပြသွင်းထားတဲ့အထဲဆိုတော့ဓပြသွင်းတံပေါ့လေကမလို့ခုံမလို့လေခေမောဥပလောနာစပရာစရိစခေါ်ရမိ ဓမ္မဒိနာမဟာမာယာဝိသခါစာပိဟိဟိဟာဟိဟိဟိတပြာဟိုပိဒ္ဒတာကြောင့်ကျွတ်တို့ဥလသိင်းကြီးရဲ့တပြာအယောင်းအတွက်အာသာရှာသာဆိုတာထည့်ပေးရပါဘုန်းကြီးတို့လည်းထည့်ဟောနေရတာယာဝရီဦးညင်းရအတန်ကြတော့တမျိုးတာယာဝရီဦးညင်းရကျွတ်တို့ဆရာတော်ကြီး လို့အရင်တစ်ခေါက်ကပြောခဲ့တယ်ဆရာတော်ရဲ့နီးကိုကြိုက်ပြီးတော့မြန်မာနိုင်ငံမှာပရိသတ်အများဆုံးစီတဲ့တာယာဝရီနီးကိုကြုတ်ကြိုက်ပြီးစဟောခဲ့လို့ကြားဆရာပေါ့ကျွတ်တော့ကမှန်ရလားပရိသတ်လို့ဒီတိုင်းမေးတာယာဝရီဆရာတော်ကြတော့မဟုတ်ဘူးမထည့်တထည့်လေးပရိသတ်ယူမှန်လားမပြီးဘူးမထည့်တထည့်လေးပရိသတ်ယူမှန်လား ဟဲ့ပရိသတ်ရှင်များမှန်ကြရဲ့လားတာယာဝရီလေဤလေပြောပရိသတ်အမတန်ဆွဲမန္တလေးလာတရားဟောတော့ငါတရားပွဲပြီးမှာကိုပဲကျွတ်တို့နှစ်မျိုးဒါတာယာဝရီသာဒါကျွတ်တို့တရားဟောတဲ့ပုဂ္ဂိုလ်များရှောက်ပြောနေတာမင်းသားသာနေရှောက်ပြောရပြီးမှာတောင်မဟုတ်ရှင်မန်းတင်မောင်တို့ကြတော့အရင်မူလာတနာမကင်းညာပါနဲ့ဟဲ့ဟဲ့ဟောဟဲ့ဟဲ့ဒီပါဒီပါလား ดาชวยมั้งโอ้ปริตตปันญาจีเล่นจ้ะတော့တမျိုးညာတော့จาဘူးပါလေนกุลาปีตานกุลามาตาမြတ်ဖရာကိုตาတော့လို့ဆွဆွဲအမဲအဲ့ဒီတိုင်းကိုဗျာဒါပันญาจีเล่นတာမျိုးအာမလေးမင်းသားเจ้าနေရှောက်ပြောကိုမာတောင်မဟုတ်မကုမေတိပြောရဟုတ်အောင်မောင်းကြီးကြတော့တမျိုး อ๋อจตุเวแท้บาลิมหาทุกข์แท้ล่ะชีวิตปุ๊กเซ็งอัตตาชะกะมาหละเรทินหาตะบยากะมามะฉันตาลีตะบยากะมามะฉันตาลีซ้องตะกาละลูมวนเอ็งอัมมะลีไอ้ไดนี่มาบ่ถ้าจองจุกะมินทาสานี่เปียวมะกုံอูเปียวมะกုံเมติเปียวอูมะเนเน စေအောင်မင်းကြတော့တမျိုးစေအောင်မင်းကြတော့လေဘုရားထုတ်ထဲမှာထမယေဝတ္တုရေရစီတော့သူကနှွဲ့လို့စေအောင်မင်းအတန်နဲ့တချို့ကြိုက်ကြဒါကြောင့်တရားနာပရိသတ်ရေအဲ့ဒီကဲ့သို့ဥလသိင်းရွတ်ထားတဲ့ဂါထာလေးထဲမှာဝိသခါဆိုတာကျွတ်တို့ကသဝဘုရားလက်ထက်ကအငယ်ဆုံးဖြစ်တဲ့တန်ခါဒါသီဖြစ်ခဲ့လို့ဂါထာနောက်ပိုင်းလေးမှာ ဝိသခါစာပိဟိဟိတတမိခုနှစ်ယောက်မြောက်အဲ့ဒီတော့ကအမ၆ယောက်နဲ့အတူတကွာအိမ်တောင်မပြုတ်ပဲနဲ့အိမ်တောင်မပြုတ်ပဲနဲ့ကျွတ်တို့တန်ခါတပေါင်းကိုလှူခဲ့အနှစ်နှစ်ပေါင်းကာလပတ်လုံးနှုတ်ကနာဆန်းနေတဲ့တကွာပင်ကန်းနေလှူပြီးတော့လာခဲ့အဲ့ဒီကတ္တဗညတ်စောဖရာလက်ထက်မှာနေ၍ สุติปีတော့လူပြင်းနာပြင်းလီခန်းစားကျွတ်တို့ဃောဓမဖရာလက်ထဲကြတော့အင်္ဂတိုင်ဗတ္တိယမြို့အဲ့ဒီဗတ္တိယမြို့မှာကျွတ်တို့မင်းတကတထဲကြီးဆိုတာရှိရွှေဆဲ့ရုပ်တည်မြေကြီးတွေကပေါက်ပြီးတော့မြေပေါက်တထဲပေါ့မင်းတကတထဲကြီးနဲ့စန္ဒဗရုမဒေဝီမှပေါက်ွားတဲ့ဒဏ္ဉ္စယတထဲကြီးချွေးမသူမနာဒေဝီ အဲ့ဒီဒဏ္ဉ္စယတထဲကြီးနဲ့ချွေးမသူမနာဒေဝီမှပေါက်ွားတဲ့ဟောကျွတ်တို့သမီးကလေးဝိသခါလို့ကျွတ်တို့ဃောဓမဖရာလက်ထက်ဖြစ်လာခဲ့ပါတယ်ဒါအတိတ်နဲ့ပေါင်းစပ်ပြီးပြစ္ဆုတ်ပံထီအောင်ပြောတဲ့ဆက်ဆက်မှုလေးပေါ့ဒီလိုဝိသခါရဲ့လို့ဖြစ်ပြီးတော့လာတဲ့အခန့်ရတ္တငငယ်ရွယ်ရွယ်ခုနှစ်နှစ်သမီးကလေးတွေကမင်းတကတထဲကြီးဖြစ်တဲ့အဖေကြီးက nga mi e myat swa bhaya ko do mya ji jwa la bi
เมื่อสวาพยากรมยาจีอาตัวปีเป็นจีดอลุอาเพจีพิเตมินดกะตะเทจีกะอาไขมาอ๋อวิดาคาอเมียวตมิงายาเนี่ยตัวเป็นยะท้านเนี่ยตัวจะยะท้านเนี่ยตัวปีดอเมื่อสวาพยากรมยาจีมีลอกเตอยะจาดอยะท้าบอกะเซนท่านแล้วกูเว้ยเว้ยกะชุดดีข้างนี้ดิกันยิงปีดอเลิกกะเลดิฉีลุ เมื่อสอบพยาศีรอยอดดงลงกระทุท่าตาดีอยู่เมื่อสอบพยาเด้พยาตะบี้ดอมมาอีอภิเฌจีผิดแต่มินทกะตะเทจีกะอเป็นไข้ลูกพยาตะบี้ดอมมาดีเมื่อสอบพยากรมยาจีอ่ะลาปี้ดอเป็นเลี่ยวยาบาดีพยาตะบี้ดออีอภิเฌจีมินทกะตะเทจีเยไอ้งโตจั่วรอมูบาพยาลูกชอก ไอ้ดิเนี่ยมาอาจารย์อยู่ศาสนามุเนี่ยตูรุเนี่ยตื่นเลยยอดเตียะกูฮ้อลูกวิตาคาเนี่ยตะกว่าฮ้ออเมียวตมิงายาโรดิเดฐิเนี่ยวิสิกฤษาควาลูกตอตาบันผิดจาบาเลยเนี่ยคนนั้นเนี่ยตมิเลตอตาบันผิดตาแห่งานธรรมเนี่ยหมัดทาจักงงๆยวยๆเลยถ้าจังโทยวยเตียะนาได้อยวยหมုပ်เสบาบุอุบุสร้างเนี่ยอยวยหมုပ်เสบาบุเตียะอ้าทุบได้อยวยไม่หมုပ်เสบาบุลูกอยวยกูยวยไม่นี่จักนะ ข้าอควรเลี้ยงเนี่ยเชิงข้ามาเตียนนาจ้ะพญาผู้จ้ะลูกจ้ะตั้งจ้ะเตียนอาทุจ้ะดีลูกเดียวก็ลงมาเต็มตาควรยากไหมจีหลวงเนี่ยต้อตาบังเตียนนาเปิดตาจีง้าอย่างเนี่ยเตียวผิดตัวไปปอปิดตาจีต้อตาบังเป็นเตียวผิดตัวดีหลวงต้อตาบังง้าอย่างเนี่ยเตียวผิดไปเลยเนาะเมื่อสอบพญากรมยาจีเอ็งจั่วลูกยอดดอมูเรื่องอาคาเตียนธรรมฤกูน้าจ้ายาทะเพิ่ง มินทกะตะเทจีเยสันนะบรุมะเทวีโซเรวิสาขะเยอเมจีเยนอกวิสาขะเยอภิอเมผิดเตธนินสยะตะเทจีเยตุมนาเทวีเยเลี่ยวนอกจิ้วผิดเตปุญณะเยลุโซรฮ้อตะเทจีงาอุตยานะปิฏฐะต้อตะบันนี่ผิดจะบาเดเหมยวิสาขะเยงาอย่างเนี่ยโซรงาอย่างเนี่ยเตี่ยว อภิเฌยะอเมริยะอภิเฌยะอเมยะปุญณะเยโซรงาอย่างเนี่ยงาอย่างเนี่ยเตี่ยวป้องไล่ดอเตียนาปิฏฐะจีเป็นเนี่ยยอดดุงาอย่างเนี่ย6อย่างต้อตะบันนี่ผิดจะปิเรนอกจีเตียนาปิฏฐะฮ้อจุตุตาวุฒิใต้ไหนงามมาอุชุบเตก้อตละชิมยิงก็สิ้นซา อ๋องาได้ไปมาตะเทยรณาช้าบาบิงาอิยောက်ผัดรอผิดเดเบิดเดเบิดนี่เยตั้งไงงามาโซติกะสติกะสติลากากะวนลิยะมินทกะปุณณะตะเทยจีงาอุสิเดมองแลนำมาแลตะมี้ยောက်ผัดตอสัตทะเพิงโกตละชิมยิงงาเบิดไปตาดะมิ้นเยถ่ามาตะเทต้องเมสู่บิตั้วยอเบิดใจ ยอดพอดีจนุ่ยใจในงานมาตะเทไม่ใช่บาซะจอกตะเทเดียวหลอกไปบาชีตรงก็ชิมยิมยันตะเทกูตินอากูตะเทก็ยรณาระบาอปาอวนสู่တော့มิมิเนยาระกามาอกั่วซีซีมาตัดไหนลุชื่อยังตะเทเมียจิสู่ส่องๆเลยแม้เด้โหမျိုးกูงาชิมยิมไม่ยောက်ตอเลยโหမျိုးมาโหตะเทชื่อยังโหตะเทก็โหမျိုးก็ซินเยเดลูกดิโกส่องๆเลยแม้ ဒီမြို့မှာငါရှင်မင်းမရောက်နိုင်တော့လေဒီမြို့ကလူတွေကိုအဲ့ဒီမြို့ကတထေးကနေပြီးတော့စောက်ရှောက်လိုက်မယ်လို့ယန္တနာတပါးအနေနဲ့ရှင်မင်းမြတ်အာကိုသဖြင့်တာဝတ္ထီရှင်မင်းကဟောဗိမိတာရာမင်းထံသွားရောက်ပြုဒီရောက်ခရောကြီးရဲ့တိုင်တိုင်ကမှာတထေးတွေများပါသဖြင့်ညီတော်မောင်ရဲ့တိုင်တိုင်ကမှာတထေးမရှိတော့ကြောင့်တထေးကြီးတယောက်လောက်ပေးပါအေးမင်းတောင်းတာတော့ဟုတ်တကွယ်တဲ့ สอดิกะสติลากากวนะมินทกะปุญณะโลสูเรตะเทงาอุกะรอชวยดองงวยดองนี่ปอกปี้รอชีดงกะบงกันยอกมีจีแก่โซเมี้ยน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 ไข่งั้นบาทะเพิ่นไปโลมะล่วยผู้กวยโตดอแล้วเวมินทกะตะเทจีเยตาตะนินสยะตะเทจีโหงาขอเปียวเมตูไลเยอยู่มะล่ะมะล่ะบ่เผียเตี่ยวๆอย่าจีนับบาบิเผีย ด้านในวิทาคายอภิผิดเดธนินสยะตะเทจีโหขอลุชื่อดอยอกดออ๋อหม่องธนินสยะ
我一要跑到高的那个在铁路前的人没怕给面干着面里那个学车又给报备着面里路为面面看看的天啊铁路不多不家长保你没来多比着来没来路没着马拉巴阿美诺基马龙山文章马票来时间来把没收比着但每个人为大卡巴巴巴出家巴手地路高的那什么人呢巴巴比着那那我提名呢困难有在哪了为国的产难吗别的是困难有在哪呢就连转么产品满破几门所言这有在哪个十多万是十多万是多十多困难里有不老娘呀哎好的古在的古在的这么要为国的产难要着马老板票高的了必行不行高的了没命明年比呢把那尾巴对的来拍嘿空的又在哪了尾的妈妈拍这片明年比出来那么当金票拍新闻人呢新闻人呢那我带你比的是的这个钱呀曼德雷哥没有胡在路找的那个曼德雷哥那些呢曼德雷那些年呢杨哥没有几个曼德雷才不比的那些家的路明年比出来新闻人阿爸妈那么当年轻人的片好这样的别的明年比出来那么当金票马的票的高的那个再说见到没有的那么当缺氧为大的面法多少今年要嘛古人当嘛比着没有这个样子票路得了五点了该这片阿蒙的那些刚为没在的路上路比着不然困不来的嘛都过来干嘛比如你呀有月的经常爱里没有大给大没有的别的像我大给大爱大的面啊都可买的那种朋友们最不不过来你呀干嘛比这样没有大给大没有爱里大给大没有的为大看也没办法为大看的啊都是我没有这家里的中央的三里院是中央的院的院嘛就都不老记得来了说着最后个地方上不要对咱们欧洲的占比老细的来就那天们强大的强大的都扎扎转记着那大物体过得了西门欧洲的大物体没有嘛来呗没干了说的那天里的要的都嘛大力的要细不念我的哪里妈嘿妈嘿不念我的哪为啥看到地位没了为啥看也领导我们自家里的不顾面那我将把妹子贴咱们了那么骂他呀不念我的哪不都在这里哎你不念我的哪里看了看了没把面子领导比我带动怕给这种方面没骂我们路径骂不刚进阿爸那别走那没么大嘛见到家人就把没看见妈家没妈妈刚进阿爸去别大家没妈妈刚进本的爸去妈他是没妈妈刚进阿爸去这把人老妈妈他本的爸去该刚进阿爸奶奶比我们老干来出咱们来求比着三边阿爸阿姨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 本来苦中黑三边阿爸阿姨阿姨阿姨三边阿爸阿姨阿姨阿姨表记咋黑阿姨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 三叔的八月高年东西八叔的一叔的九叔的九叔的干那里高年啊吧三门也高年叔的没么大人嘛他家老三个骗起来也七八弄起的啊骗傲嘛塞不大力大力给都好的路高变的哎三门也高年
ဘာရောငါငဲ့ဆိုနဲ့မောင်းနေသည်ဆံမင်းပြူမပေါ့မွေးတော့အနှံရှိတယ်လေနောက်ဆံမင်းပြီးတော့ပါလဲဟိအသားရဲ့ကောင်းကြီးအသားရဲ့ကောင်းကြီးဆိုတာလက်ဖဝါးခြေဘဝနှစ်ခမ်းသားလေးမြခိုးခြေတော့အတွင်ကြီးအာသီမဲ့ပမာဏနေမြောင်းပြီးတော့နေတာအဲ့ဒါအသားရဲ့ကောင်းကြီးနဲ့ဟိနောက်အသားပြီးတော့ပါလဲဟိ အရင်ရဲ့ကောင်းကြီးဆိုတာဝက်ချံတင်းတဲ့အပိတ်အဖူဘာကမှမရှိရွှေအဆင်းကဲ့သို့ဝါဝင်းပြီးတော့နေတာအရင်ရဲ့ကောင်းကြီးရေမြတောက်လိုက်ရင်လေချောင်းနဲ့ဆင်းသွားတာမြင်ရမလားမြင်တယ်လို့ပြောတာမဟုတ်ဘူးဟေ့မြင်ရမလားမြင်တယ်လို့လို့လေးထင်ရ ဒီထက်တချို့ကလှတယ်လက်ချောင်းနဲ့ရေဆင်းတာမြင်ရတဲ့တဲ့ရန်တုံတာဟုတ်လဲမဟုတ်ခဲနဲ့မြင်ရတလူလူလေးဟဲ့လက်ချောင်းနဲ့ရေဆင်းတာမြင်ရတော့အောင်ဒီမိမအရေပါနေရင်ငတ်တလောင်းဟင်းစာငါးပါမဟုတ်ဘူးလို့ကျက်သားဟင်းစာမြန်မြန်သေးမှာဖောက်ထွက်လို့မြင်ရတလူလူလေးလို့ဒီလိုထင်ရတယ်အဲ့ဒါအရေရဲ့ကောင်းကြီးအရေရဲ့ကောင်းကြီးပြီးတော့ပါလဲကွယ် အယိုးရဲ့ကောင်းကျင်ဆိုတာလက်ဖြားခြေကြားလေးများထောင်းထားလိုက်ရင်ဖျောင်းတိုင်လေးကဲ့သို့ပြေပြစ်အတွင်းကအယိုးကောင်းတော့အပြစ်မဲ့ကိုအစ်မခေါ်ဘူးလေတွားလေးများစိထားလို့ရှိရင်ခယူသင်းကိုလွှတ်နဲ့တိုက်ဖြတ်ပြီးပြန်အပ်တဲ့ကဲ့သို့ခေါ်ခြင်းကုတ်ခြင်းကြားခြင်းပေါက်ခြင်းမရှိအဲ့ဒါအယိုးရဲ့ကောင်းကျင်နောက်အယိုးရဲ့ကောင်းကျင်ဆိုတာက အသက်30ပင်ဖြစ်တော်လဲသာသမိတစ်ချိတ်ပင်ရတော်လဲဝိတ္တခါတို့ကြတော့သေသာသွားဆက်ချောင်းနဲ့လာပါလိမ့်မယ်နောက်သာသမိရတဲ့အကြောင်းအခုရိုးရိုးမိမသားတွေကြတော့သာသမိတစ်ချိတ်ပင်ရတော်လဲအသက်30ရွယ်လောက်သာထင်ရသည်အဲ့ဒါတို့အယွယ်ရဲ့ကောင်းခြင်းပေါ့တသားမွေတသွေးလှဆိုတာအဲ့ဒီကထွက်လာ ဟိုတော့ငါသာရှိတာပါခုတော့တသားမွေးတသွေးမလှပါတရားလဲဖွာပြီးရောအဲပြီးရောရှေ့လိုက်ပြောမကောင်းဟုတ်တယ်လေတရားလဲဖွာပြီးရောပြီးရောကောတလအိမ်မက်ကဘာတဲ့ဘာတဲ့ဆိုကြည့်စမ်းပြေးစမ်းမြေကမကြွငယ်လှတိပင်မြေကမကြွငယ်လှတိပင်ထူးငုံရင်ပြီးပွင့်သည်တွေ့မြင် ပြန်ဆိုလိုက်ဟဲ့ပြန်တို့မြေကမကြွငယ်လှသစ်ပင်မြေကမကြွငယ်လှသစ်ပင်ထူးငုံရင်ပြီးပွင့်သည်တွေ့မြင်ထူးငုံရင်ပြီးပွင့်သည်တွေ့မြင်အဲဖုန်းကြီးကပြန်တို့ဆိုကြည့်သားမှာပြန်ပြီးတော့မြေကမကြွငယ်လှသစ်ပင်ထူးငုံရင်ပြီးပွင့်သည်တွေ့မြင်ဆိုကြည့်သားမှာ อาฮ่าบ่ผู้ท้อแลกุ้มแม่ใต้อ๋อมานี่แหละแค่นั้นนี่เนี่ยนำมาเนี่ยมัดซะให้ก้อตละไอ้แม่ก้อตละก็ญัดสอพะเนี่ยพญาตรีတော့ไอ้แม่ตะเส้น6เฉ็ดแท้มาติปิ่นกะเลีนี่เมียจีก็ไม่จั่วเว้เนี่ยอติอป่นนี่กูต้วยเหมิ่นได้ไอ้แม่ป่ะพะลูกพะยากูชอกชอกต่อพะยากูတော့เนี่ยอภิก็ดีโลเฮ้ซ้อจีซ้ามา အယွယ်မမြငယ်လှပြိုစင်သမီးသားလင်ထအိမ်ထောင်ခြင်းသမီးသားလင်ထအိမ်ထောင်ခြင်းသမီးသားလင်ထအိမ်ထောင်ခြင်းဖခင်ကိုယ်တော်မြတ်ကြီးဖြေလိုက်တာကကောသလားမင်းလက်ထက်ငါလက်ထက်မဖြေဘူးကွယ်လူတွေတက်တန်းတူတဲ့အချိန်ခါမှာ မင်းမြင်တဲ့အိမ်မက်မြေကြီးကမကြွတဲ့မြေကြီးကတ်နေတဲ့တစ်ပင်ကလေးတွေအသေးအပွင့်တွေ့သလိုလူသားတွေအသက်တူတဲ့ချိန်ခါမှာငငယ်ရွယ်ရွယ်အိမ်တော်ပြုတ်ငငယ်ရွယ်ရွယ်ဖိုးကြီးဖွာကြီးဖြစ်ငငယ်ရွယ်ရွယ်သားသမီးတွေရရုပ်ဆင်းနေကြပြီးတော့ငငယ်ရွယ်ရွယ်သေးကုန်လိမ့်မယ်အမောင်ကောသလား
ဖျားသက်တည့်မကံပေမဲ့လို့ဟောဒီကျွတ်တို့ခေလက်ညှို့ထိုးပြလိုက်တာနဲ့သူပါရဲ့မှန်ရလားမေးစားကြည့်ပါတချို့များအရွယ်မရောက်ဖဲနဲ့လိုက်ပြေးလို့ငယ်သေးလို့ကြီးရင်သူတို့ရေစက်မဖြတ်ပါဘူးပေးစားပါမယ်ဆိုပြန်သိရတာမန္တလေးဘက်တို့အများကြီးရန်ကုန်တော့မသိဘူးဟဲ့အရွယ်မရောက်ဖဲနဲ့လိုက်ပြေးလို့ပြန်သိရဆယ်လေးနှစ်ဆိုရင်ပို့ရပြီ ไล่เปียบีฮอพะยากูรอเมียผีเรโกตละไอ้แม็กกะดีแลญูโทยะดาเฮ้ดาจองเตยานาเปยตาจีเงงๆเยยๆยกเว้นซิ้งจะพี่รอเงงๆเยยๆไอ้น้องปิ่วจะเดขึ้นโซรอแลตะตาม้วยตะตวยละโซเรอยวยเยก้องจิ้งมะชิจะรอบาบีทีนี้ยะนะคันตะไล่จะซุเอรี่ก้องจิ้งงาบาเฮ้เอรี่แกซุมิการะตาวุฐีกะตะเทจีกะ ตุตาลุตุกก้องยิงงาบาเนี่ยปี่สงเนี่ยไม้มายามาอยู่มั้ยโซรปุ่นนาโดลาจาตีนโดอศีตากองยิงงาบาเนี่ยปี่สงเนี่ยไม้มาชาไปไล่จาปุ่นนาชื่อหยอดถั่วไปอยู่ปี่ตาจีปุ่นนาฤทธิ์ถั่วบ่ล่ะถั่วครับเอกว่าปุ่นนาตาณีบาฤทธิ์แล้วลุ่มมาณีบาเนี่ยน้อปาญองลุ้นลุ้กวยเด้อจ้าบุมาบ่บะดูเตเซงกะเตมากะบิหยอกบ่ บาดูเดกะบาบะปิ่นในตีตีไอ้งาปုံนี้มาอีกะเซ็งนะกะจีก็วินเลยเอาวินเลยเอาวินในตียาพี่ดากันเว่ไหวถั่วอย่างงาปาญองดีแท้ปုံนะตันนี้สักขันยักขะเปล่าเนาะเมี้ยญันเตียฮอรงงาปုံน้าหลุฮ้อบาเด้งาโดแลจ้างผันยั่วยะตะบอกว่าตีโหซันเนี่ยปะมากะกะขะกะกะงาตีโหกะโดจะฉะจะญะโหกว่าจ้างผันยั่วยะ เยยยาเตหินังเดซังอ๋อจ้างผันย่อยะไอ้ดิโลจ้างผันยุบีงาฆาถาเลดิโกตีโหซันเนยุบไล่တော့มะแน่จะเม้เดปုံน้าดิโกปะมาดิกะจานีกันเสียတော့ปုံน้าโลยุบตัวดาหุตะลาโลโซรอะเมจุ๊กซินปีจินတော့ปုံน้าดิอ่ะเลยยันบีหุเตหุเตโลโซเดดิโลจ้างผันยุบยาดาบาเปยตะไอ้ยุยุตัวจาโตปုံน้าชื่อหยอกก้องยิงงาบาเนี่ยปี่สงเนี่ยไม้มาถั่วปี้รอชาจะ ก้องยิงงาบาเนี่ยปี่สงเนี่ยไม้มาถั่วปี้รอชาไล่ตาเบยมามาไม่ตวยดีกันนี่วิตาคารุณีเดตาเกตะမြို့ဆိုဆိုင်ရပါလေပြီမပြင်းအောင်ရည်စရာလေးနည်းနည်းလောက်သာဖောက်ဖောက်ထဲရမှာပြိဿဇက်ွက်ကမန္တလေးသုံးညလောက်ဟောမှာပြည့်စုံတာဆိုတော့ခက်စီစီလေးခေါ်ကြစို့เนาะမိုးရွာကြီးတဲ့နာကြသဖြင့်ကျုပ်တနာလဲတနာတဲ့ခင်ဗျားတို့အားလဲနာပါတယ်နောက်ဆုံးညလဲဖြစ်ချင်းကြောင့်ကြိုးစားပြီးဘုန်းကြီးဟောပေးပါ ไกตาเกตะမျိုးရောက်တာเกตะမျိုးရောက်တော့ဝိပါခန်နဲ့အမျိုးသမီးငါရာကလဲဆံမင်းလေးတွေနောက်ဆက်ကဖြန့်ချလို့ဝုစတန်းစာမဆင်ပဲနဲ့ယထာရင်ကိုမစီးပဲနဲ့ခြေချင်းခကြီးဖြင့်မြစ်စိတ်ကိုရေချိုးသွားကြပါသည်မြစ်စိတ်ရေချိုးသွားကြအဲ့ဒါလို့ရေချိုးသွားလို့မြစ်စိတ်ရောက်နေတဲ့ခိုင်ပုံနှမ်းများက ရေချိုးရာကပြန်နဲ့မြစ်စိတ်လမ်းတော့ဘေးမှာဇရာကြီးတစ်ခုရောက်ကြဘယ်နယ်လုံးမင်းဆရာကြီးမြလာပြို့လာပြို့လာပြို့ကျွတ်တို့ဒီကစောင့်ကြစို့ဒါရေစိတ်ရေချိုးသွားတဲ့လမ်းပဲဗျရေချိုးသွားတဲ့မိန်ကလေးဖြစ်ဖြစ်ရေချိုးအပြန်ကမိန်ကလေးဖြစ်ဖြစ်ကျွတ်တို့ဒီကနေဖမ်းကြည့်ကြစို့ကောင်းရင်ငါးပါးနဲ့ပြည့်စုံတဲ့မိန်မတန်ရောက်ရောက်တော့တွေ့ရမှာပဲဗျာဆိုပြီးတော့ဇရာပေါ်ကစောင့်က
We takaro misiga piala Zayane Matlamakan Yauto Moli got the Fuja. Ida di Moja Nivala. Eh, how deva Kuleja, Jana de Piojong and Aja. We takaro piala the Mogulija. Ah, Kalimali and Yosoming, I judge and Hemu and I do swelling my Pijazo Pijazo. Pijazo, so we say up a computer to Tayama Momishuja. We da can be. วิตาขาเตี่ยวแท้จันนี่วิตาขาเตี่ยวแท้จันนี่တော့มูช่วยจ้ะบ่มูช่วยတော့ปุ๋นน้ําเนี่ยก็เลยจิ๊ดไล่ดิอมโยทมิงงาอ่ะฮะตะยงนี่ลูกมะนี่เหนียวอย่าจีจาซันจีจาซันจีจาซันโซပြီးတော့ปุ๋นน้ําชื่อหยอดอมโยทมิงงาอ่ะเนี่ยช่องจีดากาวเย็นงาบ้าเนี่ยปี่ตูเนี่ยเม็งคลีเตี่ยวมาบ่าบ่าบ่ยาปี่แต่ละกระเดะก็ปะละตะตะชัดตะตะเนี่ยเมียสีเด้งะเซ็นย้ายสู้ดะลูกหันบุญโย Mahambu yo, Mahambu melu, ho, mesti ada ni ya.
ကျေနပ်ဘုနောက်မှာဟိုခလေးမလေးပြေးမပြေးဘူးဗျာဟာမလေးခင်မသွားတဲ့ကဲတို့မူးကြီးလည်းမကြောက်ဘူးဗျာကြည်သာမျိုးသူ့ကြည်လိုက်တော့မြစ်စေးရေချိုးရကပြန်လာတော့ဆံမင်းကလေးဖြန့်ချလိုက်တော့ခြေပနောင်းထိနေတဲ့ဆံပင်ရဲ့ကောင်းချင်းကတော့ကျွတ်တိုးတွေ့ပြီရေချိုးပြီကစားအိမ်မရောက်ခင်လမ်းမို့နှခမ်းကြီးဆိုတာတွေတနခမ်းလိမ်တာတွေဘာမှမရှိ နှခမ်းသားလေးလက်ဖွားလေးများနီးနေတာတွေ့သဖြင့်အသားရဲ့ကောင်းကြီးလည်းကျွန်ုပ်တို့တွေ့ပြီဘာမှဖီးလင်းပြူပြင်းနေမရှိသေးလို့အသားရည်လေးကြည့်လိုက်တော့လည်းရေဆင်းသွားတာမြင်ရမလားဝါဝင့်ပြီးတော့ဝက်ချမ်းတင်းနေအပင်ရဖို့မရှိအရင်ရဲ့ကောင်းကြီးကိုလည်းကျွတ်တို့မြင်ရပြီအယွဲကြည့်လိုက်တော့လေဘာမှဖီးလင်းပြူပြင်းနေမရှိသေးလို့ အပားရည်လေးကြည့်လိုက်တော့လေရေဆင်းသွားတာမြင်ရမလားဝါဝင့်ပြီးတော့ဝက်ချမ်းတင်းနေအပင်ရဖို့မရှိအရင်ရဲ့ကောင်းကြီးကိုလည်းကျွတ်တို့မြင်ရပြီအယွဲကြည့်လိုက်တော့လေတဆန်းနဲ့ချောင်းနဲ့အယွဲအယွဲရဲ့ကောင်းကြီးကလည်းရှိသည်ဗျာဒါပေမဲ့လို့ကျွတ်တို့အယိုးရဲ့ကောင်းကြီးမမြင်ရပါလားစကားပြောမှသွားကလေးတွေပေါ်လာရင်အယိုးရဲ့ကောင်းကြီးသွားညီညွတ်မှုတွေ့ရမှဖြစ်သည်ဖြင့် အဲမင်းဆရာကြီးများခင်ဗျားတို့ကသာနေတော့ကျုံမင်းကလေးကလိလိုက်အောင်။နောက်ဝိသခဇရပေါ်တက်လာ။ဟေးဘယ်နဲ့တော့ငါသမီးကြီး။ဒီရယောသမီးငါရာကတော့မိုးရီရွာလို့ဇရပေါ်ပြေးတက်မိုးရီတပေါက်မှဆိုတယ်လို့သူတို့မှမရွှဲကြဘူး။ငါသမီးကတော့တဲအပင်းထူသကောသမီးရဲ့ มูยีหลွတ်အောင်ဇရခလေးပေါ်မှာပြေးမတက်နိုင်လို့มูยีတွေရွှဲကုန်ပြီဓလောက်ပြင်းတဲ့သမီးငါသမီးနဲ့ရတဲ့လင်သားဖြင့်ပုံးရီတောင်ဝအောင်စားရမှာမဟုတ်ပါဘူးဗျာလို့ခနဲ့လိုက်စကားပြောတော့သွားကလေးကြည့်ခြင်းလို့ဒီတော့ဝိသခါကပါပြောတော့အဖေတဲ့ဟိုမိမမပြေးကောင်းလို့ပါတဲ့ဟဲ့ငါနှမမြတ်နင်တို့အလှဲ့ရအောင်လား အဖေတဲ့မိမများမပြေးကောင်းလို့ပါမိမများပြေးကောင်းသလားဟေမပြေးကောင်းတဲ့လူ၄ယောက်ရှိတယ်တော့ငါဇက်တိုက်ပြောလိုက်ရအောင်ကိုယ်ဆိုစားဟေယဟန်လက်ချိုးဆိုဟေမိမရှင်ဘယင်မင်းစီးတဲ့ဆင်ဘယ်နှစ်ယောက်တုံးဟေ ยะหังเม้งมาရှင်มะเย็นเม้งสีได้ศีลเปียวจีซะเฮ้ยเป็นนายกเป็นนายกยะหังแลไม่ปีกาวมุได้หมัดทาจ้ะจตุยะหังนี่ปีผู้โสดาเวยอแล่ตองยั้นไม่ทวายะผู้พะยากะวะวีนันวะวีนาบาวะสีซอมีนัยนาบ่ฮู้พะยากุรอมญาจีซาเมียนนาบะยิษะเมียนนัยนาบ่ฮู้ ถ้าจองพระยากุรณ์เนี่ยก็เล็ดตองยั้นไม่ทวายะกูปี้ผู้โสดาเวยอตมนะตารุปะลูฤอจีญูเป็ดออกไม่ลุยะบุเดตึกขาบุกะตมนะตารุปะพี่ออกจีญูเวยาซองออ๋อเปียวเมตตาเปียวอ่ะดาบดิจตุมันเนลีขิมกันไดอนาคเผ่ปะลั้นยะมีหลองเนาะพุ่นนี้ฤปี้กระดงกระท้องใจแต่ใหญ่ๆอ่ะมะลีกว่างากระท้องกูกระดงผิดตอกพุ่นนี้ฤกระท้องใจแต่ใหญ่ๆอ่ะ ကိုယ်တော်တော်များများမီးလောင်နေတဲ့ဒိုင်းကြီးဖက်ထားရင်ပြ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 ဝေါင်ဖုံးထုတ်ပြုတ်ပြုတ်ကြကြည့်ဒုက္ခဒုက္ခတရားနာပြိဿမပြေးကောင်းနဲ့အပြစ်ကိုသိမိမယ်လို့ဆန္ဒကဆောင်းအမတွေဒုက္ခဖြစ်တော့အသက်ပင်ဂယုမထားပဲနဲ့တန်ငါတော်တွေကကျွေးတဲ့မွေးတဲ့ကျေးဇူးရှင်တွေကိုဒီလိုစောင့်ရှောက်ရဘူးသည်အဲယဟန်မပြေးရဘူးဆိုတာမှတ်ပါလေမိမပြေးကောင်းအေးမိမမပြေးကောင်းဘူးတဲ့ဘာဖြစ်လို့တုန
ไอ้นี่แม่เลยลูกแก่ยกไว้ผิดชิ้นจองปีกองไม่มาด้วยมาปีกองบ่รู้โซเวมาลูกงารู้จานีกันเพ็ดดอกไม่คลิเรติบเป็นไถ่ตองยอกโกมีมะจี้ละคูดามะจี้ละคูดาเฮ้เชี่ยปีดาเนี่ยติบเป็นไถ่ตะแห่ปีนจูยงเป่ยงสิมาติบเป็นไถ่กะเล่งจะกวยตองเตไนนาไสนาป้อ ငါတို့လဲအမှန်မထားဘူးကြောင်းပေါ့မကြီးပဲနေရှိကလေးမလေးတွေကသစ်ပင်ထိတ်မှာတို့ကလေအတံမကြတော့အောက်ကဖြတ်သွားတာပေါ့တကယ်ဆိုစောစောကပြောပါအတံပေးပါပေးဖို့ခိုးဘက်ရောက်မှာဟာတာဖုန်ကြီးတရားတို့အောက်ကဖြတ်သွား
ตั้วบัวล่ะรากูซ้อละซี้ยะตําบวยเบเนกูก้างกูเจ้ตึ้งถ่านาวดอเฮ้ตึบเปนนี่อ่องช่องแม่จายันตูวีวีกาลั่นจี้ทายะเดลูชี้ยังกวนนานกวนตั้วกู ถ้าเราไม่กันเลยมาปีกาวมุโซไปมาลูกปริยตนาเจ้าติปเป็นไทยมาจีวัดแต่คู่ชายาชาเลยบีชิมยินแล้วมาปีกาวมุกว่าชิมยินกระดองจะจ้าจ้าเนี่ยปีนี่มาโซลูชิยินมิ้นพิทัยแต่บงและขนาดมาสีบูลูกแก่ยังตึงอยู่สกรีนโซเวียพิลูกฮะชิมยินเนี่ยจะชมปีอย่างมีเจ้ามีเตียนสิอภัยขันยาปีกาวมุกว่าชิมยินมาท่าเหตุน้องมิ้นสีได้เช่นยิน อภิเษกต้นท่าเรื่องเสียงเสียงเรื่องเสียงที่มาเปลี่ยนกันเปลี่ยนเรื่องเสียงเสียงยังเสียงไม่ก็จะมองอยู่ปีต่อปีนี่ละเปลี่ยนเรื่องต้องมาทำอะไรพูดลูกเกี่ยวกับเพื่อนเช่นเราเหมือนสิ่งเรื่องเสียงเรื่องมาเปลี่ยนกันเพราะเราถ้าเราตั้มีมาเปลี่ยนละบ้าเปลี่ยวให้ถ้าเรื่องนั้นลูกสุดเราวิจารณ์เขาเลยอะถ้าเปลี่ยวเลยดีเสียงนั้นทำจริงให้ พี่เราตั้มีไม่กันเลยไม่พอเลยไม่ว่ามีอะไรยาวอัดเด็บบรรดาพี่สิลูกบาเบเร่มาเห็นมาเห็นงานมาเนี่ยตั้มีไม่กันเลยไม่พอเลยเนี่ยน้องมีบารีบรรดาพี่สิลูกเบเร่เฮ้ยเอาไปดูเรื่องใส่หมอตีเข็มพี่เราทารีย้อมอัดเด็บใส่หมอกับพี่สิดีเวรุลาลูกเสียงสีเดอเอาลูกจีนเอาลาลาป้ามาเจียมหุ่นลีเนตตาตาทายาพี่แม่ลูก เป็นลูกเป็นคนนิดเดียวใช่ไหมกับพี่สิพี่เป็นแม่ลูกเวรุลาลูกเสียใจยังเท่าไหร่ยาบาดีเอรีเนียมาเลยโอ้กูใช่ไหมกับพี่สิมาเป้าเอามาพี่สิเอาไม่อยู่ยังไม่เอาท่ายาบาดีอาเกลี่ยใช่ไหมกับพี่สิพี่สิเนี่ยแม่ปู่เนี่ยแม่ตัวเนี่ยแม่ช่วยเนี่ยแม่ส่วนยังเวรุลูกอ่ะพี่สิมาหลาลูกเสียมียามาไปจับบาบูเลย ถ้าเราไปดูเนี่ยตั้มีไม่กันเลยสุดาเอริใช่ไหมกับพี่สิลูกไหมพี่ไม่รู้ไหมส่วนยังพี่เลี้ยจูดว่าไหมเชี่ยจูดว่าไหมมีลูกกันว่าไหมจูไปว่าไหมส่วนยังพี่ไอ้น้องยุ้ยไปพี่เดียวจ้าดีกับไอ้งาชูเดลูกไอ้น้องมายุ้ยไปเนี่ยพี่ท่ากันเลี้ยงตาอากูอยากพี่เดียวไม่มาได้ดีที่บอกว่าไอ้น้องมาจ้าลูกเลี้ยงตาอยู่ไหมรู้ไหมสิลูกอาเดียร์จีบไปเยอะละเฮ้ เนี่ยการนี่เรียนรู้เรื่องการนี่ก็จะทำอะไรสิ่งไอที่พี่วิ่งวันนี้ก็ยาบ้าปีทับตาบาดรอลูกจ้างงานมาสิยี่มาสิเรื่องมีหาชีนีมีมาสิเรื่องตั้งปีเรื่องชีนีลีน่าปนามาสิเรื่องไม่มาทำยาหาเลยทุนนี่ก็มาเบ้ไม่ว่าสาวสาวเป็นแม่ลูกแม่ยาหมองจะใจเป็นสาวสาวตัวเล่เฮ้ทำไมวุฒิทั้งทองเงินทับปีรอวุฒิตัวเล่ ลินดาไม่ใช่กาโทรไม่มาอาชีนี่บาเบ่เฟโร่มาเหตุเดียดใช่จ้ะประสบแต่ทองทั้งเวลุไม่อยากลินดาด้วยใจแต่มองด้วยใจสาวๆลุไม่อยากจ้าเราเดียร์นาบีตาจีเฟโร่มาจู่ออกมาเป้เอาสาวๆอยากบาดีจ้าเรามาบีราบ้าเนนูจะกันสีจ้าเนี่ยจะชอบย้อนเนี่ยจ้าจ้าบุญละลินโลรุ่งบาเป้นาเป้อ๋อลินโลรุ่งนาเป้ แต่ไม่มาไม่ปีกองเนี่ยวิ่งตาข่ายสกายก็ทุ่นลายเนี่ยตัวน้องเลยปะจ้าเราเพื่อมาปีกาบาลูสุดอ่ะสกายลีเปียวไล่ตัวตัวกลีดีปอล่ะฮะปีบิโยไม่ใช่ยาดีนะปีบิโยกองยิงเลยว่ากองยิงยาตัวไม่มียาลูสกายเปียวสาลีตัวลีดีปอล่ะบิขมยากองยิงอาบานเนี่ยปีโซมีเจ้าโตดีและสามจีก็ไปจากกงโซอาซาบิยาตัดติ้งไทยเจ้าช่วยปังกู งาตมีย่อย่อกองยิงอาบานเนี่ยปีตรงเนี่ยตมีมุอาเฟรุเอเชียนตากันเลยกองยิงอาบานเนี่ยปีตรงมาอยู่ไม่สู้ลูกอาเฟรุเอเชียนตาอันนั้นเลยเดินเล็กสาวงูไปบ้านเนี่ยชิดตมีอยู่ล่ะเล็กขันตระเรียบยาเฮ้เล็กขันตระเรียบเฮ้เอริวิตาคารุนี่เรียตากีดามอยู่มามีสิ่งกูยืดจุดตัวยากับอาเปีย อันมีอุตมีเดียวก็อยู่ในรูทางดูสิเดอันมีอุตตาเดียวก็และสองปีสี่จะคู่กับเปรโลสิเยี่ยมเพื่อดูรูมีอย่างชงสังอาเตจาวิสูเนชงอุบเรจิตะคู่สวาลาเปรเดปีสี่อยู่ยังเตจาวเรกิตาจังคู่เขยเปรเนจาราเนดูบายกว่าอาเซนซาจิตะกูกว่า
Hey, better be see you in the vino, Peja the Gugua. Peja de Solo, Yama Bene Mondo, Nada, Womobu, the Vine Soda, a Golomo, they would the Vine ya. Don't bring Nada, one of machines in a Uzadilla, Biolo, Beda, Mova, Biguaro, Malone, ya. The Vine, hey, Peja, but it. အဲ့တော့သူတို့မျိုးရဲ့ထုံးစံဖြစ်နေတော့ရွှေပန်းကုန်းလေးလက်ခံယူနေမှာကဖေတော်တဲ့အဖေတို့ဟိုဖဲမြုတ်ကတော့တာဝတိကပါသမီးရှင်သားကဘသူတဲ့တို့ပုံရုပ်ဝဒနာလို့ခေါ်တယ်ကဲဒါဖြင့်ဟိုသမီးကနေနဲ့လက်ခံတော့လဲပဲအုတ်ထင်းကမိဘရှိသေးသောကြောင့်ဖေတော်မိဘထံလဲခဲကြပါတော့လို့ဖခင်ဓနင်းစရာတထဲကြီးရထမ်းမှာရထမ်း900မှာလိုက်သည်ဟောရထမ်း900လဲရောက်လာရောပုံနာများနဲ့တင်ပြီးတော့ဓနင်းစရာတထဲက
ပုံနာများတဲ့တင်တို့ခိုင်းလိုက်တဲ့ပင်လို့ရဲ့အရှင်တာဖခင်ဖြစ်တဲ့တထေကြီးကဘယ်လိုခေါ်ရုပ်မိဂါရတထေကြီးလို့ခေါ်ပါတယ်တင်တို့ရှင်သားကအော်ကျွန်တော်တို့အရှင်သားကပုံညဝဒနာလို့ခေါ်ပါတယ်နေအောင်နဲ့ပင်လို့လှုပ်လိုက်တဲ့မိဂါရတထေကြီးကပစ္စည်းဘယ်လောက်ချမ်းသာအထက်မင်းဂရီလေးဆယ်ကျွယ်ဝပါတယ် ဒီတော့ဒနေစရာတထေကြီးကဘာပြောလို့နည်းနည်းလေးအာရုံစိုက်တော့ချမ်းသာဖို့ရှင်ပြမလို့ပုံနာတော့တင်းတို့တထေချမ်းသာတဲ့ဂရေရှိဆယ်ကငတ်ပစ္စည်းနဲ့စာလိုက်မယ်ဆိုရင်ဖြင့်တချင်ရွေးမြလောက်သာရှိတဲ့ပုံနာတော့ချမ်းသာကြဗျာဂရေလေးဆယ်တောင်တချင်ရွေးလောက်တဲ့အခုတိုက်ဆောက်ပြီးမိုးပါနီလောက်နေကြတဲ့ခုခေတ်တထေတွေနဲ့တော့အဲ့ဒါစဉ်းစားတော့ စင်းစားတော့ဗျာဂရေလေးဆယ်တောင်တချင်ရွေးလောက်မြရှိသေးတယ်ဗျာအဲ့ဒီတော့သို့တော်လည်းပုံနာများငါသမီးအဆောင်ရှောင်မှာရပါစေတော့ကိုင်ကိုင်ကောင်းပြီတဲ့တင်းတို့အရှင်သားအလိုရှိတဲ့ရဲ့လာပြီးတော့ထင်းများလှဲ့ပေတော့လို့ပြောလိုက်တော့ပုံနာများပြန်ရတယ်ဗျို့ဒီသားကြီးပုံနာတွေပြန်သွားပါလားပြန်ပါဘူးဒီလိုပုံနာတွေပြန်သွားတော့ ချမ်းသာပုံလေးတွေနောက်ပေါ်လာလိမ့်မယ်နော်တချင်ရင်းလောက်ဆိုလို့လွန်လှကြည်လားမလို့နဲ့ဒနေစရာတထဲကြီးချမ်းသာပုံတွေသမီးလေးမင်္ဂလာဆောင်လို့ပေးတဲ့ပစ္စည်းတွေကြည့်သိပါလိမ့်မယ်ရနောက်ပိုင်းအဲပုံနာများပြန်သွားကြဟဲ့ပုံနာများပင်တို့ပြန်လာကြဘယ်နဲ့တုန်းကောင်းကြီးငါပါနဲ့ပြေစုံနဲ့မိမတွေ့ခဲ့ကြရဲ့လားဟဲ့မလာပါတထေမင်းတွေ့ခဲ့ကြောင်းပါခင်ဗျအလိုရှိတဲ့ရဲ့လာပြီးတော့ဆောင်လ
没来就出着把老板啪的搞得了比心不言明的啪啪见到没有一大不鸟我在那里好大给大没有个真的是要到天也都没为大看呢来才不给啥对本来就本来有爸妈了啪啪就多比较带面的嘿阿妈没搞的本来要用别干嘛来过大忙的车模糊啊的车机流行路要不说北美大大厂多重的情况吗未来的真的是要的车柜爱里的车机随机流行的车机迷惘的车皮座明着干的车机也大大忙的车模糊嘿这么爱里明个拉看那阿巴来没爱里真的是要的车来看来嘛看来爱嘛看来看来爱的啥也来哎，这路标上没干啥的车，啥也没干啥，没啥的车的，啥也没有。哦，崔老天天说呀，跟他们俩我咋天天也问，我一夜吹呀那么干，再比我抽的不用搞到哪里来里面，哎，你不用搞到哪里闹吧，门不用咋吹呀你来把里面，现在面里都要让你门开要家里来把里面。家教啊随着陈林三亚哎看来妈妈啦路撒鱼来撒鱼到陈林三亚的车里个变鱼的哦啊随着没干啥病毒带别个不求的高得了新不赢了命的这妈妈个啊去哎呀面子的这话啊随着明白的呀爸爸的啊哎看来耶强大不闹不赢的新不赢的呀爸爸的高的那路不赢老多啊去养不老来来的
ကျွန်းရွာတစ်ဆင့်လေးရွာကတရွာတရွာကိုဒေဝနံပြည်ရဒိတ်တာမင်းအုပ်ချုပ်တဲ့အတိုင်းပြည်တော့ဆိုတော့ကျွန်းရွာတရွာတရွာရန်ကုန်လောက်မှာကပဲနဲ့ကဲတလောက်ချမ်းသာတာသိရောပေါ့ဒါနဲ့အဲ့ဒါလိုစာရေးလိုက်တော့သွားကြတော့မယ်ပေါ့မိဂါနာတထေကြီးနဲ့ကွာတာဖြစ်တဲ့ပုံညဝဒနာကောသလရှင်မင်းရဲ့အချွေရံပကြီးတတ်တယ်ပါလာကြတော့မယ်ဆိုတော့ဝိသခါလေး နောက်ဘဝကပါရမီတွေနဲ့ဝရဇိန်ဆက်သွားခဲ့သူအင်မတန်ချက်မြတ်ပါတော့ကြောင့်ဝိသခါနဲ့တထေသာပုံညဝဒနာနဲ့ထင်းမြောင်းမင်္ဂလာဝဲကြီးမှာမိဂါရတထေနောက်ကအစေကံကျွံမှုလုပ်တွေကသူအစေကံအလုပ်ကျွံမှုလုပ်တွေကိုလုပ်နေရတာဖြင့်ဒီပွဲလမ်းသဘင်မကြည့်ရပါဘူးထို့ပြင်တော့ကောသလရှင်မင်းရဲ့နောက်ကမင်းခါရောက်ကြတွေကလည်း မြင်းတိုင်းစင်းတိုင်းတွေကလည်းငါတို့အမြင်ထိတ်နေရတာနဲ့ဆင်ထိတ်နေရတာနဲ့မင်းမှုတွေလုပ်နေရတာနဲ့ပွဲမကြည့်ရပါဘူးရဲ့လို့ငါဝိသခါရဲ့မင်္ဂလာပွဲအပြစ်တင်ကြလိမ့်မယ်။ဟောသူကြဲကျွံတွေနဲ့အကုန်တော့ကသူထမ်းမရှိတဲ့ကြဲကျွံနေနဲ့အကုန်လုံးစီစဉ်ထား။ဂိုင်းစီစဉ်တော့ရောက်ရောဆိုကြပါစို့။ရောက်တဲ့အချိန်ခါမှာကောသလရှင်မင်းရဲ့နောက်ကပိဋကလည်း ပါမမင်းမှုကိစ္စတွေမလုပ်ရပဲနဲ့ကြည်တရားနာပြိဿရေဝိသခါရဲ့ကြည်ကျွန်တွေကိုပဲအလုံးလုပ်ခိုင်းသည်မိဂါရာတထေနောက်ကကြည်ကျွန်တွေကလည်းအမှုလုပ်တွေဘာမှမလုပ်ရပဲနဲ့ဝိသခါရဲ့ကြည်ကျွန်တွေအကုန်လုပ်လို့ဝိသခါအမျိုးသမီးအတွက်မင်္ဂလာအခမ်းအနားမှာဝိဖို့ဆိုပြီးတော့ဟောမဟာလတာတန်းစာကြီးစပြီးတော့စီစဉ်ပါတယ်ဗျာ မကြမကြမင်းမပိုင်းဆိုင်ရာမှာအရေးကြီးတဲ့ကိစ္စရောက်လာပြီနော်ဒါဖုန်းကြီးအကွက်စီအောင်မနေဟောနေရတဲ့ဇတ်တော်ကြီးမန္တလေးမှာပရိသတ်တလောက်အပြင်းခံပြီးတော့ကျုပ်ဇကကျော်ဇက်ွက်ကြီးတလောက်မဟုတ်ဘူးရည်စရာလေးတော့ဖောက်ဝေးရအခုရည်စရာတွေပြောနေမယ်ဆိုရင်ကျုပ်ဇာလံမိုးလင်းမှာသေးကြပြီမို့ဇက်ွက်ကလေးစီစီဟောနေတဲ့အာယုံစိုက်ပြီးနားထောင်စမ်းမြို့မဟာလတာတန်းစာတဲ့ပြည်သားကြီးဘာတန်းစာတို့
Dua benala luma be marus, Lila luma be. Get them hundred dollars, you benala luma be. She is in the cut the town, Damadi. Guys, so did I so did I'm either. The town they cut sing a Livia. ปะเล่ติติ่นิ่นิ่ตันดาตงตงบะระเมียกวนซายีบาวุโลกุระตันดาเยบาวุอิมันปะวุอะมหาละตาเฮ้ชวยเซนไนคะตะทองเนี่ยเฮ้เซ็งก็4ญาสุดา4 นี่นี่ตันดาตันดาก็23กวนซา33กระเมียสู่ดาบรเมียก33กวนซาดีแท้มาเตียนาปยิตะเยสเลกวนซาขั่วกวนซาปีกวนซาရှိတဲ့နေရာမှာတက်လျော်တဲ့กวนซากูอยู่ရတဲ့အဲ့ဓာတွင်เนี่ยยรณาขุนปะเนี่ยสีแช่ပြီးတော့มหาละตาตันซากูလုတ်ပြီးมหาละตาตันซาကြီးခေါင်းဘောကစွတ်ပြီးတော့ဝင်လာရင်ခြေဘမို့ဖုံးမိပြီးခေါင်းဘောမှာဒေါင်းယုတ်လေးပါသေးတဲ့ဟဲ့ ဒီသာမဟာလတာတန်းစာကောင်းမော့ပါပါတို့အေးကွဲထောင်းရုပ်ကလေးကများတို့ဘယ်ဘက်ရွက်ဖြန်းငားရညာဘက်ရွက်ဖြန်းငားရအဲ့ဒီအတောင်မှန်လေးတွေပေါ့ရွှေသားအတိနဲ့လုတ်အယိုးလေးတွေကြတော့ငွေကြီးနဲ့လုတ်တဲ့ဟဲ့ဗရမရွေကတော့တရားနာပိတ္တာကြီးသူ့နေရာနဲ့သူအသင့်ထားလို့ထောင်းရုပ်ကလေးကြွားကြွားဝင်ဝင်လုတ်လိုက်တော့ဒီမဟာလတာတန်းစာကြီးကိုဝစ်ပြီးတော့သွားလိုက်မယ်ဆိုရင် ဘလူမတောင်းရုပ်လို့မပြောနိုင်ကိုယ်တင်တဲ့နေရာကိုယ်ညှို့တင်တဲ့နေရာညှို့လူကအောက်ကလှုပ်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 နဲ့သွားလိုက်တဲ့ဖြင့်ဒေါင်းယုတ်ကလေးကကပြီးတော့နေတော့ဒေါင်းအရှင်ကလေးလိုရရနာတစ်ခုနဲ့တစ်ခုတိုက်ခတ်တဲ့အတန်တွေကစီးကိုင်ဝါးကိုင်လှုပ်ထားသဖြင့်နတ်စီနတ်စောင်းနေတီးပဲလို့ဒေါင်းကလေးအရှင်ကကနေတယ်လို့အဲ့ဒီမဟာလတာတန်းစာအတုလုပ်ပြီးအခုတို့နာတွင်လေးတွေဝင့်နေကြတာ
लेखा तथे लेखा बला हुआ एक तेनी बालू ले बाबू लेखा सी दे राघो गए टाम्बो जा रो गोगरी टाम्बो बला दो हे ए टाम्बो गोगरी ठाई टांगरे राजा ठी महाराटा टांसा जी वो यार तेना लूरे अचो बाबे बा लूरे अचो रो ตามมาไม่มาหุยยาดลาลุสุดาสุดาวมาปิสิอินอาลูอินอาณบ้านเนี่ยปิสงมาหุยยาดิเปยตาจีอินอาเบ่นบ้านเนี่ยปิสงมาหุยยาโหเฮ้บ้าอินอาฤโรงเฮ้ปิสิสิดอเลยเสียงเหมียวงาซีอาโกมาส่งเยวินไหนมามะล่ะไม่ได้ครับเอกวยโตซอดิกะตะเทกะดอรุ ဒီကိုကလေးလောက်တော့ဝင့်နိုင်တာပေါ့ဒါပဲမဲ့လို့ဆင်းမြောင်၅စီအာမဆောင်လို့ပစ္စည်းအင်အာရှိတော့လေလူအင်အာမပြည့်လို့မဝင့်ရဝိသခဏောက်ကဒီမဟာလတာတန်းစာရင်ငါဝှစ်ချင်းနေချင်းဝှစ်ရအောင်ဖြတ်ထဲထဲပြီးတော့ရွက်လိုက်ခဲ့ဆိုတော့ဆင်းမြောင်၅စီအာဆောင်လို့ဒီကြုံမရွက်၅စီအာဆောင်လို့ဒီကြုံမရွက်တော့ရွက်နိုင်ပါရဲ့ကိုကလေးကိုကြုံမဖြစ်ချင်းကြောင့်ဝယ်မဝင့်နိုင်မှိုင်လားပြေစာ ကွဲတို့ပစ္စည်းအင်အားလူအင်အားနှစ်ပါးပြည့်စုံမှဝေ့ရငါခုခေတ်မိမ့်မာတွေအဲ့ဒီမဟာလတာတန်းစာဝစ်ပေးလိုက်ခြင်းနဲ့ဟေ့မင်းကွန်ခေါင်းလောင်းကြီးပြည့်တယ်လို့နေမှာပါကွာဆင်းရောင်၅စီအားမှမဆောင်နိုင်ပဲနဲ့အဲ့ဒါတင်ငန်းလူမှဝေ့ရတဲ့ဟေ့ဒါကြောင့်တရားနာပြည့်တာကြီးအဲ့ဒီကဲဆိုတင်ငန်းလူခဲ့ခြင်းကြောင့်ဝိသခါမဟာလတာတန်းစာကြီးကိုဝေ့ရသည်မဟာလတာတန်းစာကလေးလလောက်ရတော့
ถ้าก๋วยเหล้าจ๋าတော့တရားနာပြိတာထင်းမရှိဘူးလေပြုတ်ရှင်ဘုရင်ရဲ့ပြိတာနဲ့မိဂါရာတို့ထင်းရဲ့ပြိတာတွေကိုချက်ပြုတ်ကျွေးရတာထင်းမရှိတော့ပြိတာကြီးမှတ်ထားစမ်းပြိတာဟောဘယ်လိုမှတ်ရမှာတော့ထင်းမရှိပြည့်စည်ချမ်းသာလိုက်ပုံများတရားနာပြိတာကျွေးရမွေးရမယ်ချက်ပြုတ်စရာဝယ်ဖို့ရွှေငွေမကုန်မနဲ့ထင်းကုန်နေဆိုတော့ ทีนี้เนี่ยช้างตาเนี่ยตะเทลุสุดาปอเสจินลุขณะขณะมาไข่ชิมาวิตาคาทีไม่ရှိတော့ဘူးแฮทีไม่ရှိရင်ဆင်တင်းကုန်မြင့်တင်းကုန်အိမ်โซတဲโซတွေကိုအိမ်ဟောင်းတဲဟောင်းတွေကိုဖျက်ပြီးတော့ဆိုက်ကြဆိုက်ပြီးချက်လိုက်တော့လဲပြိဿနောက်တစ်ခါအဲ့ဒါတွေနဲ့လဲမလောက်ဘူးပြုရှင်မာဝိတာခာအိမ်โซတဲโซတွေနဲ့ကုန်ပြီးထင်းမလောက်တော့ဘူးแฮထင်းမလောက်လို့ရှိရင်ပဆိုးကြီးတွေက ปะโซรีถုတ်ပြီးတော့အဲ့ဒီปะโซรีสีซုတ်ပြီးတော့ထင်းလုတ်ပြီးတော့ဆိုက်ကြကုန်တော့ပြိဿရေချမ်းသာဟိတာปะโซรีကြီးတွေကထုတ်ပြီးสีซုတ်ထင်းလုတ်ဆိုက်တဲ့နော်မျောစရာကောင်းတာကွာပြိဿကြီးအဲ့ဒီสีซုတ်ပြီးထင်းလုတ်ဆိုက်တဲ့ปะโซรีများလူချင်းမူလားပြိဿနိုင်ပါဘူးဗျာဒါတော့ခုပါကူရှာကြလေ ခုံကြီးမှာတတ်နိုင်မယ်ဝယ်ကြပေါ့ရှာပြီးတော့ကြည်တရားနာပိဋကချမ်းသာလိုက်တာပစိုးတွေကိုထင်းလုတ်ပြီးတော့စီဆွတ်ဆိုက်ဆိုက်ပြီးတော့ကဲတရားနာပိဋကတူတူပြောကြစို့မဟာလတတန်းစာကြီးပြီးပါတယ်ပြုအဲ့ဒါဘသူတွေဝိယာရုံလို့ဆိုတော့ဖယားလက်ထက်ကဘာတွေပါလဲဆိုလဲစမ်းမဝိမန်ဖဝိမန်ဖဘယ်နှစ်ယောက်တို့ဟိဝိဆိုတာဝိသာခာဝိဆိုတာဘာလို့ဟိ มันโซรากะมันลิกาปะดูโรเฮ้มันลิกาโซราบันดูละสิตุจีเยมะยามันลิกาเนาะเบมันลิกาโรเฮ้บะโซรากะบายานะตีตะเทตะมีบัฏฐาบัฏโซราไกบัฏฐาเรกเวอะริตูโรต้องหยอกแท้เวยะตูโรต้องหยอกแท้เวยะทะเพิ่น มหาลัตตตัสสาจีปี้รอวิตาคาโกเตยานาปิฏฐาจีปุญญวุฒนาตะเทตานอกแท่รอเมโซจะบาซูแท้กานีจารอตะมีเลขอบะเฮอะเฟอะเพตุตะเนเสยะละงะตะมีงะตะมีโกอะเฟซ้องมาไลปะยะซีรอลุอามาตัตตุรัตตกุลิอะสะชีทะเพิ่นซ้องมาเสเจ่นอ ဆုံးမဆယ်ချက်ကျုပ်ကတော့တရားနာပြိဿပါဠိရွတ်တဲ့ဆရာတော်ဖျားများကြီးခမရတို့များများနာကြရသဖြင့်ကျုပ်ကတော့ပါဠိလည်းမကျက်နိုင်တဲ့ဘုန်းကြီးမှုเนาะမကျက်နိုင်တဲ့ဘုန်းကြီးမှုရှင်းရှင်းဝန်ခံမရသေးစာကြာကြာကြည့်လို့မရပါဘူးပြိဿကာထာတစ်ပုဒ်ကျက်ခြင်းရင်
ชีกาอุเซนเลโกอภาคายมีจอกกะนอกกะไล่หมั่ยะบาเรซะทุ่ดะทุ่อะเปขอจินลุชิยจี้ลุรอเมียนมาเรปริตตะอุรอตาชีจี้ไลยเมียเยบูตาชีจี้ไลยเมียทั่วลาดอจี้ไหนลุเมนจี้ผัดซังกวาดีซะทุ่งาฮอจินเนงามะมะเฮลุฮอยะเดพุงจีซอรอชินชินวนคันมะยะซีเจ็ดแลมะเจ็ดไหนเนพุงจีม่อ จุ๊เอริปาลิงดิเนี่ยปัดเด็ดๆซุ้มมาเสเจ็ดกูจ้างกันเนี่ยไม่ตีอ๋องจุ๊บย่อป่ะมั้ยไก่นอกก็เล็ดชูบิสู่จ๋าซะเนี่ยสวนเนาะอะลุอะตวินมีอะเปียนมะท่องเนอะเปียนมีอะเปียนมีอะต้วนมะต้วนเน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 อะ ဖြစ်စေမပေးသင့်သည်ဖြစ်စေပွေးလိုက်ပါကောင်းအောင်နေပါကောင်းအောင်စားပါကောင်းအောင်ဆားပါကောင်းအောင်အိပ်ပါမိကိုလှုပ်ကျွေးပါအိဦးနတ်ကိုရှိခိုးပါဘယ်နှချောင်းတို့ဟိတ်မမိပါလားဟိတ် ပြောစမ်းအမလေးကမှတ်မိပါဘုရားပြောစမ်းဆိုတော့တစ်လက်ကြီးအေးကွတခေါက်ထဲနဲ့လည်းပဲမှတ်မိဘူးငါလည်းသိရသားနဲ့မင်းတို့ပြင်းပြပြောလိုက်တာကန်ကန်အရင်ငါ့ဘုန်းကြီးပြောမယ်မှတ်ကြစမ်းဟိမှတ်ကြစမ်းဟိမှတ်နော်ဒါကြောင့်ဘုန်းကြီးခိုင်းရင်တစ်လက်ကြီးဖြစ်နေဦးမယ်နားထောင်ကြည့်ဟိ အတွင်းမီအပြင်းမထုံနဲ့အပြင်းမီအတွင်းမသွင်းနဲ့ပေးသင့်တဲ့လူကိုပေးပါမပေးသင့်တဲ့လူကိုမပေးပါနဲ့ပေးသင့်သည်ဖြစ်စေမပေးသင့်သည်ဖြစ်စေပေးလိုက်ပါကိုင်းပြောသားဟဲ့ဖြည်းဖြည်းလေးအတွင်းမီအပြင်းမထုံနဲ့အပြင်းမီအတွင်းမသွင်းနဲ့ပေးသင့်တဲ့လူတဲ့လူကိုပေးပါမမီလို့ရနေရတာ ပြေးပြေးပါဆိုအသက်မှရှူပဲနဲ့မောတာကွာမင်းတို့နဲ့လိုက်ရမင်းတို့အသက်မှရှူပဲကိုကွာအတွင်းမီးအပြင်းမထုံနဲ့အပြင်းမီးအတွင်းမသွင်းနဲ့ပေးသေးတဲ့လူကိုပေးပါမပေးသေးတဲ့လူကိုပေးပါနဲ့ပေးမောတာကွာမသက်သာရတာမင်းတို့လိုသွားရရင်ငါရရင်ငါသုံးနာရီလေးနာရီခေါ်တဲ့ဖုန်ကြီးထိုးလဲဖို့ရှိကဲဒါမှမမိသွားပြီနောက်၅ခုငါပြောမဟိတ်နောက်၅ခုဟိတ် ကောင်းအောင်နေပါကောင်းအောင်စားပါကောင်းအောင်အိပ်ပါမိကိုလှုပ်ကျွေးပါအိမ်ဦးနတ်ကိုရှိခိုးပါကိုင်းပြောသားဟိအာမေနပါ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 အာမ
ကျုပ်ကလင်းသားနဲ့ရောက်ခမအပြစ်ကိုအရာထဲရှောက်မပြောနဲ့လို့ဆိုတာခြေသမီးတဲ့အဲ့ဒါမီးတဲ့ဗျာတချို့မိမတွေကပြောကြတယ်ကျုပ်ကလင်းသားမဟုတ်ပေါင်းနေရတာတဲ့သူကကောင်းတာမဟုတ်ဘူးတဲ့မလေးတဲ့ရောက်ခမမှုအတူတူနေရတာတဲ့အသက်ကြီးပြီးမိုးကလင်းသားမဟုတ်ဘူးတဲ့ဟေးလင်းသားနဲ့ရောက်ခမသဘောမကောင်းရင်ကိစ္စမရှိ သဘောမကောင်းလို့ရှိရင်လေသဘောမကောင်းလို့ရှိရင်လေအမလီတော်ချွေးမကတော်ပြောနေတာမိမိမကတို့ဒီလိုပြောသွားတယ်ဆိုရင်ဟောသဘောမကောင်းရင်ဖုံထိုင်းဆိုအိမ်ကြီးရိုက်လိုက်နှက်လိုက်ရင်ဒီမဲ့ခံရတော့ကအရိုက်အနဲ့တင်မကတန်တရားကြတော့လေအပင်ငရဲထီအောင်ခံရတော့တဲ့ဒါကြောင့်လင်းသားနဲ့ရောက်ခမအပြစ်အရာထဲအပြင်ဘက်ထုတ်ထုတ်ပြီးတော့ရှောက်မပြောနဲ့လို့ဆိုတာခြေသမီးသဘောပေါက်လားဟိ ငါသမီးတဲ့အပြင်းမိအတွင်းမသွင်းတဲ့ဆိုတာကအပြင်းမိအတွင်းမသွင်းတဲ့ဆိုတာကသူများအိမ်ကမိကိုနှိကူပြီးတော့ကိုယ်အိမ်နဲ့ယူမလာနဲ့ဆိုတာမဟုတ်အရာထဲကရံပွားမဲ့စကားကိုငါသမီးဘယ်တော့မှလင်းသားနဲ့ရောက်ခမအတိုင်အတော်မထူပါနဲ့မှတ်ကြဟဲ့အချို့ကြအိမ်ကြပြောတတ်တယ်ဒီမဲ့လေတောက်ကိုဟိုမြောက်ပိုင်းကောင်ကြီးကဘယ်လိုပြောနေတာ चौका ले मैं मतलब
Dino Lianana Yakamaga, hey, not the domani, the Dakaya Malagua, Babio Gomer, Dodavia, Darby and Koja, Yaja, Vaja, Yung Yau, Gaya, Se Yung Yau, Ha, me, not the me, long that the head, Tayo, Siam Bome, Zaga, ain't there, Popo Sasha, you be do a dying domer to ne? Siam Bome, Zagari, Biora, Golin, Tamalu, Gianni, Raro, Bimatane. Did he only be on your own? Oh, Nalina, who gone here, nephew, I ramalu, the pony got the order, a dying domer to Nenas, who beat her, Golian, the Maro Matane. That's she, oh, my dear guy, a beer me at Dunga Shimazi. We're then at Lugo Biba. But I don't hate me. We're then at Lusuraga. Manapching up Biba may so be the chin, not be the manapching of Mabimagwe. ဆက်ဆက်ပေးတဲ့လူကိုလူကတိလူတစ္ဆာရှိလို့ငါသမီးအဲ့ဒီလူမျိုးနောက်ထပ်ထပ်ပြီးတော့ခြေပါငါပါတော့ပေးတဲ့လူဆိုတာဒါပြုတ်မပေးတဲ့လူဆိုတာကငါသမီးမနှက်ဖြင်းကပေးမယ်ဆိုပြီးပေးနိုင်ပါလေကနဲ့တပည့်ဖိနှွယ်အရှိဆွဲပြီးတော့မပေးဘဲနေတဲ့လူကိုအဲ့ဒါလူကတိလူတစ္ဆာမရှိလို့နောက်ထပ်ထပ်မခြေပါမငါပါနဲ့နမလေးပြီးသွားရောပေးတဲ့နေဖြစ်စေမပေးတဲ့နေဖြစ်စေပေးလိုက်ပါဆိုတာက ငါသမီးကိုအောင်ဆင်းရတဲ့လူကိုတဲ့မွဲတဲ့လူအဲ့ဒီလူမျိုးကြတော့ငွေလေးငါးချက်လောက်ချီထားတယ်။နောက်ပြင်ကပေးပါမယ်တဲ့။အော်နောက်ပြင်ကပေးဖို့ဆိုငွေလေးငါးချက်တော့ကတ်ထားတာဒီနေ့ဆန်ချက်စရာမရှိလို့သွားဝယ်လိုက်ရရော။ဝယ်လိုက်ရတော့မျက်နှာငယ်လေးနဲ့လာတဲ့ကျုပ်လေးတဲ့ပေးဖို့တော့ကတ်ထားတာတဲ့။ဒီနေ့တဏ္ဍာစာကိုစားစရာမရှိလို့ဆန်လေးဝယ်ရရလို့တဲ့ဘယ်လိုမှအောင်းမေးပါနဲ့
ပေးနိုင်တဲ့လာကြောင်းကိုတောင်းပါလေငါသမီးအဲ့ဒီလိုလူမျိုးကြတော့ပြန်ပေးပေမပေးပေဌာနအရာသဘောထားပြီးတော့ငါသမီးနောက်ထပ်ထပ်ပြီးချေးပါငါပါဆောင်းရှောက်ပါတော့အဲ့ဒါပေးသိသည်ဖြစ်စေမပေးသိသည်ဖြစ်စေပေးသိတဲ့လူမျိုးနမငါပြီးသွားပြီအဲ့ဒါဒီနမဘယ်လောက်ထိပြီးသွားတယ် နမ၆ပါးတော့ဟဲ့ကောင်းပါဘုရားကောင်းအာမင်းမအဒီချိန်ပိတ်ကုန်ပြီကွာဆိုင်နေရမင်းတို့အစမ်းမတက်ကောင်းနေဘူးကွာကောင်းအောင်နေပါဘာတဲ့တော့ဟဲ့ကောင်းပါဘုရားတိုက်ငါးစင်တိုက်ကြီးနဲ့နေပါလို့ဆိုတာမဟုတ်ကောင်းအောင်နေပါဆိုတာငါသမီးလင်သားနဲ့ရောက်ခါမှကြံတပြေးတည်းမထိုင်ရင်ပိုကောင်းနေ မိမတွေကအောင်းမိမဖရာအတူတူထိုင်နေနေခြင်းလို့ယူတာကြံတပြေးတည်းမထိုင်ရဘာလို့ဖို့ထုံးမအောင်းမိနဲ့မအောင်းမိနဲ့မိမရဲ့ဝတ္တရားကိုပြောနေမနေနိုင်လို့ကြံတပြေးတည်းထိုင်တော့မှငါသမီးလင်းသားနဲ့ရောက်ခါမှရှေ့ကိုဒူးတုတ်ထိုင်ပါမမိမတွေမှတ်သွားကြရှင်ဖရာအတူကြီးတုတ်ထိုင်နေခက်ဘူးလားဖရာနေတိုင်းမဟုတ်ဘူးနေတိုင်းမဟုတ်ဘူးချွင်းချက်နဲ့ပြောခဲ့ဘယ်လိုနေထုတ် ငါသမီးတို့အိမ်ကလူသားတွေဆိုတော့ကံကားတော်တွေလည်းကြွလာခြင်းလာလိမ့်မယ်လူကြီးမိဘအရွယ်တွေလည်းလာခြင်းလာလိမ့်မယ်ဆရာသမားတွေလည်းလာခြင်းလာလိမ့်မယ်အဲ့ဒီလိုလာတဲ့အချိန်ထူးတုတ်ထိုင်ငါသမီးတို့ကမထိုင်မဲနဲ့ပူပူကပ်ကပ်နဲ့လေအဲ့ဒီလိုလူကြီးမိဘဆရာသမားကံကားတော်တွေလာတဲ့အချိန်မှာ ပုကပ်ပြီးတော့တိုးကနန်းစိတ်ကနန်းနေမဲ့ဆိုရင်ဖြင့်ငါသမီးလူကြီးတွေမြက်တောင်မွေးစုတယ်ဒီပြင်အချိန်မဟုတ်ဘူးအဲ့ဒီအချိန်လို့မှတ်ကြချွင်းချက်နဲ့နေတိုင်းဒူးတုတ်ရမယ်လို့ဘုန်းကြီးဆိုတာမဟုတ်မြက်စောင်းတော့မထိုးကြနဲ့ဒီပြင်အချိန်ကြတော့သဘောအတိုင်းအဲဘာပြောရှင်သေးလဲငါကောင်းအောင်မျောရကောင်းအောင်နေပါဆိုတာဒါဟဲ့ပြီးတော့ပြီပေါ့ကွာ အနေထိုင်ကမတက်လုံးလုံးမိဘကလည်းထိုင်မော်ရိုးရိုးထိုင်သူတော့ဘောင်ပေါ်တက်ထိုင်နေခဲ့ခြေတော့ကနှံ့နေတာအကျော်ဆွဲတာသေမလို့ကြံဒီကံဒီပြောပါတယ်ကဲဒီတော့ကောင်းပြီကောင်းအောင်နေပါပြီးတော့ပါတော့ဟဲ့ကောင်းအောင်စားပါဆိုတာငါသမီးကျက်သားဝက်သားဘဲပေါင်းနေကြီးနေ့စဉ်ချက်စားလို့ဆိုတာမဟုတ်ဘဇွန်တုတ်တေကြီးနေ့စဉ်ချက်စားလို့ဆိုတာမဟုတ်ကောင်းအောင်စားပါဆိုတာကငါသမီးမနဲ့မိုးလင်းရဲ့မျက်န
吧，地里个村些麻的，当俺这村老麻的，
ยอกขมามีบาลเลนนาคูจุยมาเด้ถ้าจังปยิตาจีซุนเช่แม่ตะการงว่าดิหมาถ้าเมญนาเรมะตินเนี่ยเล่นน่ะเพ่ปาสินเอาสิขะมยาโดเล่บาบิโลเสไคนาโดสรอขะมยาโดเล่ไอ้นี่โดกูเล่จังกูตี้ดาหมอกูอ้อเปียซ้อเลยนาไม่ท่องเว้นเนี่ยโกวูไอ้นี่โดสรอกูเล่กะเมญลุ่นไหนนครนายอ้อเปียเปียมาพุ่นนี่กูอะเช็งเป็ดเป็ดตัวดา ဘယ်ရောက်တွေးနာတော့ထားတော့လက်နှစ်ဖက်ကိုစင်အောင်စေဆွန်းချက်မှာဖယားဆွန်းတော်တင်မှာတန်ကားတော်ဆွန်းလောင်းမှာမိဘရောက်ခမခူးကျွေးမှာထားတော့ငါသမီးတဲ့အဲ့ဒါလို့အိယာကထပ်ပြီးတော့ဆွန်းချက်တန်ကားတော်ဆွန်းလောင်းပြီးတဲ့ချိန်ခါမှာရောက်ခမနဲ့လင်သာထမင်းကျွေးတဲ့ချိန်ခါမှာငါသမီးဒူးတုတ်ကျွေးပါဧသာကြီးဘယ်လိုကျွေးရမင်းရအောင်စကားမစတော့ဒီကြီးမြင်တိုင်းပန်းမင်းကြီးလမ်းနဲ့တကွာတရားနာလာတ
ကောင်းနေလေရန်တုတ်တာဟဲ့ကဲကဲကဲဟိုဒူးတုတ်ကျွေးကြဒူးတုတ်ကျွေးကြအော်မိမဖြစ်ရတာရှုံလိုက်တာတော့လို့မအောင်မိနဲ့လက်ရည်တပြင်းကြီးစားခြင်းလို့ယူတာဖရာနောက်မှစားရမယ်ဆိုတော့ဟေးဟေးနေတိုင်းမဟုတ်ဘူးဟဲ့နေတိုင်းမဟုတ်ဘူးဟဲ့နေတိုင်းမဟုတ်ဘူးဟဲ့ဘယ်လိုနေတော့ဆိုတော့ငါပြောမယ်ဟောအဲ့ဒါလာတဲ့နေ့လင်မယားနှစ်ယောက်ရှိတယ်ဆိုကြပါစို့အဲ့ဒါတယောက်ယောက်လာပြီ
ਨਹੀਂ ਆਉਂਦਾ ਨਿਆਂ ਸਾ ਛੇ ਮੈਂ ਐਦੇ ਟਿਆਉ ਯੌਕ ਲਾ ਰੋ ਬੇ ਨਿਆਂ ਫੀ ਤੋ ਨਹੀਂ ਆਉਂਦਾ ਕਾਈ ਗਵੇ ਐਦੇ ਟਿਆਉ ਯੌਕ ਲਾ ਰੋ ਨਿਆਂ ਲਿ ਮਿਆ ਨਿਆਂ ਸਾ ਛੇ ਤੇ ਠਮਿੰ ਗੋ ਐਦੇ ਯੋ ਤੂੰ ਯੌਕ ਅਟੂਰੂ ਠਾਈ ਸਾ ਯੇ ਲੌ ਮ ਲੌ ਨਹੀਂ ਆਉਂਦਾ ਮ ਲੌ ਯੇ ਸ਼ਾ ਚੂਈ ਯਾ ਦੇ ਲਿੰਦਾ ਮੇਨਾ ਪਿੱਤ ਦੇ ਐ ਸ਼ਿ ਮਾ ਰੋ ਅਛੋ ਆ ਯੋ ਸਾ ਯੋ ਸਾ ਯੋ ਹੇ ਤੂੰ ਯੌਕ ਐਦੇ ਯੋ ਲਿ ਮਿਆ ਨਿਆਂ ਯੌਕ ਸਾ ਮੇ ਨਿਆਂ ਸਾ ਗੋ ਕਾਈ ਸਾ ਕਾਉਂ ਨੋ ਠਮਿੰ ਪਿਆ ਬਕਵਾ ਹਾ ਠਮੇ ਕੁਜੀ ਲੀ ਯੇ ਲੋ ਮਿਊ ਜੀ ਨੇ ਮੀ ਬੋ ਦੇਮ ਦਵਾ ਯੇ ਬੂ ਹਾ ਬੇ ਦਵਾ ਯੇ ਮੇ ਨੋ ਗਾ ਸੀ ਮਾ ਸੀ ਰੋ ਬੇ ਹਾ ਬੇ ਕਾ ਮਿਊ ਜੀ ਆ ਠਮੇ ਕੁਜੀ ਸੋ ਮਾ ਨੌਂ ਨਾਈ ਲੋ ਰੋ ਬਗਾਂ ਮਿਆ ਲੀ ਕਾਈ ਮੀ ਠਾ ਦਵਾ ਰਾ ਮੀ ਬੋ ਦੇ ਲੈ ਯੌਕ ਲੋ ਅਪਿੰ ਪਿਆ ਮ ਠਵੈ ਯੇ ਬੇ ਠਵੈ ਯੇ ਮੇ ਨੋ ਸੀ ਮਾ ਮ ਸੀ ਬੇ ਟਚੋ ਮੈ ਮਾ ਜਾ ਰੋ ਪਾ ਦੇ ਬਗਾਂ ਮਿਆ ਯੂ ਬੀ ਮੀ ਬੋ ਦੇ ਗਾ ਸੁਕ ਨੇ ਠਵੈ ਦਵਾ ਬੇ ਐਂ ਦਵਾ ਛੀ ਕਮੈਂਡ ਬਗਾ ਮਿਆ ਲੋ ਛੀ ਦਾ ਮਾ ਐ ਦੇ ਅਸਾ ਜੀ ਲੋ ਪੀ ਰੋ ਪਿਆ ਸਾ ਪਾ ਮੈ ਹਲੇ ਮਾ ਹੈ ਲੇ ਦੋ ਦੇ ਦਾ ਬੋ ਕਵਾ ਦਾ ਗਾਉਂ ਟਿਆ ਨਾ ਪੀ ਤਾ ਜੀ ਨਾ ਤਮੀ ਰੇ ਐ ਦੇ ਲੋ ਅਸਾ ਮ ਟਾ ਯੇ ਸ਼ਾ ਚੂ ਰੇ ਲਿੰਦਾ ਮੇ ਨਾ ਪਿੱਤ ਟਾ ਦੇ ਦਾ ਜਾ ਨੌ ਮਾ ਸਾ ਸੁ ਲੂ ਲੈ ਯੇ ਦੇ ਬੇ ਨੀ ਸਾ ਜਿਨ ਨਾ ਨੌ ਮਾ ਸਾ ਯਾ ਟਿਆਉ ਮੇ ਨਾ ਟਿਆਉ ਮ ਚੀ ਯਾ ਹਾ ਮ ਜਾ ਬੂ ਮ ਆਉ ਮੇ ਨੇ ਐ ਦੇ ਲੋ ਨੀ ਹੇ ਤਵਾ ਪਾਉ ਯਾ ਲਾ ਪੀ ਤਾ ਜੀ ਦਾ ਲੋ ਬਿਓ ਲੋ ਮ ਪਾਉ ਗਾ ਗਾਉ ਸ਼ੌ ਖਾਉ ဒါအဝဲရှိတော့တဲ့တဲ့ကြီးခေါ်နေတာ။ गाइस ဒီတော့ကောင်းအောင်စားမှဆိုတာပြီးပါစီပေါ့ကွ။ဟေးနံပါတ်၈ကဘယ်လောက်တုန်းဟဲ့။ကောင်းပါပါဘုရား။ကောင်းအောင်အိပ်ပါဆိုတာဇာချင်းတော်ကြီးနဲ့နိုင်လွန်ချင်းတော်ကြီးနဲ့ဖန်ကရင်မှန်ကရင်ကြီးနဲ့ဟေးမွေရာကြီးဒရောင်လောက်နဲ့ငါသမီးအိပ်လို့ဆိုတာမဟုတ်။အိပ်တဲ့ချိန်ခါမှာလင်းသားနဲ့ရောက်ခါမှာအရင်အိပ်ပါကြီးကိုကနောက်မှအိပ်ပါပြီးတော့ငါသမီးမနဲ့မိုးလင်းတော့လေကိုကအရင်ထအိမ်မှုကိစ္စကိုလှုပ်ပါလှုပ်ပါမထားဟိနောက်မှအိပ်ရမယ်အရင်ထရမယ်တဲ့ရှင်မယားဟန်ကြပါဘူးနောက်မှလည်းအိပ်သေးရဲ့အရင်ထအိပ်ရေးဝါပါမလားဟာမဝါဝါဝါထရမှာတဲ့ဖခင်ကငါကြည့်မနေနဲ့ဟိဒီမှာထရမှာတဲ့ဘာပြုလို့နောက်မှအိပ်ခိုင်းတာလို့စီးဝါးရေးရှာကျွေးတဲ့လင်သားစည်းဝါးရဲ့ရှာကျွေးတဲ့လင်သားပင်မင်းပန်းမနဲ့ခေါင်းပုံးနဲ့ခေါင်းနဲ့ကရင်ပျော်လိုက်မယ်အဲ့ဒီအချိန်ငါသမီးကဂျူတီဆောင်ဒါပြောတာကွာအိမ်နဲ့ခွေးခေါင်းအောင်တော့ခွေးခေါင်းနဲ့ဒီခွေးကဘာခွေးပါလေခွေးရတော့ခွေးပဲခွေးရတော့ခွေးပဲအစိတ်တော့ရှိတဲ့တရဝဝင်လို့ခေါင်းနဲ့ခွေးလားဒါမှမဟုတ်ရင်ခွေးတခိုးချင်းဟိန်နဲ့အတန်လာတခိုးဝင်လို့လူစင်းဝင်လို့ဟောင်းတဲ့အတန်လာလို့ငါသမီးကကယူဆိုင်ကိုမနိုင်မုံပေါ်တော့မှလင်သားကိုနှိုးအဲ့ဒီချိန်ကြမှာအကူအညီတောင်းဂျူတီဆောင်ခိုင်းတာဟဲ့အဲတို့ဖယားလောင်းဝေသံတရားကြီးမရီမီဖယားဂျူတီဆောင်သွားတာလေကြည်စားဟဲ့
ဝင်ကဘာနင်းထုတ်လိုက်တော့တရားပေးတဲ့ဆုဝတိုင်းနောက်တရားနာပိသာခမဲတော်မဲတော်ကစစ်တကြီးနဲ့လာခေါ်တော့ဝေသနရာကြီးလေတောင်းမတက်ပြီးငိုရှာတာငိုရှာတာဝေသနရာဘဝဟေးငါဝရံပြင်းနန်းကြပွေကြီးလာဖမ်းရထင်းဆိုပြီးတော့ငိုတော့ဘုန်းတော်ဘုရားတဲ့ဒါတော့မကြောက်ပါနဲ့တရားမင်းပေးတဲ့ဆုတိုင်းခမဲတော်မဲတော်ဖျားများကလာခေါ်တဲ့ကိုစစ်တမမမပြီးပဲနဲ့သင်္ကန်းကြောင့်ပြန်ရပါစို့ဟောသင်္ကန်း
ตัวกระดิ่งหมอกก็ถ่ายซ้องน่ะมองเนาะพะยาเด้เสร็จต่อขอเด้ไม่จ้องเด้นมัสสิเด้เด้ซ้องญาเนาะแม่งมาดิกูคิดแม่งมาดิอ่ะซ้องมาวุยะแท้มาตาเดียวตีรอต่อป้องเบิกก็ไอ้เด้จุ๊ถ่ายอย่างแม่ทาอากูอย่าบ่ากัวซ้องญาถ้าจองเตียนาพี่ตาจี้ลินนาอะยิงไอ้บาจี้งาตะมี้ก็นอกมาเอ้มันน่ะโมลินเนาะซ้อซ้อถ่า တော့ဆိုရင်ထမင်းညံကလေးကြော်ပြီးတော့လှဖက်ရေချမ်းနဲ့ငါသမီးပြုစုရန်စီစဉ်ထားပါအထွန်သွားလိမ့်မယ်မြို့ဆိုရင်ဈေးသွားပြီးတော့ကာဖီဝဲအိမ်ရှိကြကြနာနာဖြောတရားမရှိထញ្ញနဲ့လို့ဘာပဲဖြစ်ဖြစ်ငါသမီးချိုအောင်ဖြောအဲ့လိုတရားနာပြိတ္တာကြီးငါသမီးနောက်မှအိပ်ပြီးတော့အရင်ထအိမ်မှုကိစ္စကိုလှုပ်ပါမှန်လားပြိတ္တာကြီး အဖေကမှားနေတာဗျို့ကောင်းအောင်အိပ်ပါဆိုတာပြီးပါစေပေါ့နံပါတ်၉ပါပါလေကောင်းပြီပါဘုရားအေးမီးကိုလှုပ်ကြွေးပါမီးဆိုတာငါသမီးမီးဘုရဲကမီးတွေကိုဘယ်နဲ့လှုပ်လှုပ်ကြွေးမတုံးလို့ဆင်ခြင်မြင်ခြင်မကန်နဲ့မီးဆိုတာလင်သားနဲ့ရောက်ခမကိုဆိုတယ်လင်သားနဲ့ရောက်ခမကိုငါသမီးမယိုသေးရင် မလုတ်ကျွေးရင်ဒီဟိုမှာလည်းအရိုက်နဲ့ခံရတတ်တဲ့နောက်ဘဝလည်းအပယ်ငရဲ့အချီအောင်ကြတတ်တဲ့ထားကြောင့်လင်သားနဲ့ရောက်ခမကိုလုတ်ကျွေးပါလို့ဆိုတယ်မှတ်မိပါလားပြိဿမှန်ပါပါဘုရားပါတော်လင်သားနဲ့ရောက်ခမကိုလုတ်ကျွေးရမယ်ငါသမီးတဲ့ညတိုင်ကြလို့ရှိရင်အိတ်ခါနီးညောင်းရင်လည်းနင်းနှိပ်ပေးပါတဲ့ဒကာမဆက်မေးရအောင်ဒကာမတွေဟိုကိုလင်သားများညတိုင်ဘယ်နှခါနင်းနှိပ်ပေးဘူးလို့ ဒီကနေ့ခံရဘူးလားခံရပါဘူးဗျာဘောဂါတွေမရှိပဲရရန်တော့အဲဒုဒကာကြီးကတော့ဟိုမောင်မိုးလို့နေပါပါရှေးတုန်းကမောင်မိုးသူတို့ရွာဥထိတ်ဆက်ပွဲကြီးပါတော့ဖော်ရရခေါ်တယ်ဟဲ့မောင်မိုးနေရာမရပဲနေလိမ့်မယ်သွားကြစို့ကွာ မောင်မိုးကဒီတော့ဗာပြောတော့သွားကြကွာတဲ့ငါအနင်းခံနေတော့မဟုတ်ပြီးတော့မှလိုက်ခဲ့မဟုတ်ဟဲ့အိုလူတွေကစဉ်းစားတယ်ဟဲ့မောင်မိုးအနင်းခံတယ်ဆိုသူ့တန်ခေါင်မိုးရောက်အာဝင်ကြည့်ဘယ်ဟုတ်မလဲမိမသူကနင်းဝေးနာဒါတို့တကာတွေလည်းမောင်မိုးလို့နေမှာပါကြည့်ကြည့်ကြည့်တရားနာပြိဿဒါကြောင့်ကြုတ်ပြောနေတာပါအဲ့ရလေးဖြစ်တော့ခင်ပေးနင်းနှိတ်ချိုးဖက်ပေးပါလင်သားနဲ့ရောက်ခမလှုပ်ကြွေးပါ
ไอ้อูน่ะกูสิโคบ่าโซดาลินตาเนี่ยยกขมากูสิโคบ่าโลซอลอดีลินตาเนี่ยยกขมาไอ้อูน่ะเนี่ยเนาะตะกมะดิหมัดตัวจ้ะสิโคไอ้จ้ะญาติไม่อยากองตะกมะซะลินตาเนี่ยยกขมาสิโคได้มิมะดีแท้เป็นเหี่ยวบ่าวะครับพี่เฮ้ยพวกกองเนี่ยก็อ้ายาบายากูพี่นะเว้ยสิโคไอ้จ้ะ ถ้าจ้องเตียนาปิสาฮ้อซုံးมาเสเจปี้ตัวบาเปียปี้ตัวบลาปิสาปี้ตัวบาครับไก่ซုံးมาเสเจปี้รอตะมีกะเลโกแท้ดอมเหมหาละตันตันสาจีเวลุปลายะทาจีปอปอละกวยเมนุตีจาดิอะไตพ่อฮะเมเสเจินนามะเตอะปะจาตะโกกวะปะจาตะโกกวะงางงเงเงตรงกะနိုင်ငံญาယုတ်ရှင်ကားတွေကြီးရဲ့သမတတွေဆိုလားဘာတွေဆိုလားဟေဘေးရအကာတွေဖွင့်ပြီးတော့မာဒီတိုင်းလေးတွေကိုกวะဒီလိုကိုกวะ ပြရဟာတိုင်းသူပြည်သားချင်းမြန်တော့တဲ့ပုံကိုများအဲ့ဒါလို့ပြကြတယ်လို့ဝိသားခါကလည်းဗလာယထာနဲ့ဟောကြည့်လူမြင်အောင်กว่าအကာရမပါပဲနဲ့စီလိုက်စီလိုက်ခံနေကြတော့သမီးကလေးအတွက်ပစ္စည်းပေးဖို့ငါပြောအောင်မဟိကဲလက်ချိုးပြီဆိုစမ်းဟိရှူဝေခွန့်အပြည့်တင်တော်လှဲကငါရာ အသဗျာအပြည့်တင်တော်လှဲက900ထွန်တုံးထွန်သွားအပြည့်တင်တော်လှဲက900
但你上阿爹爹能来个我呀七阿爹爹能来个我呀超吧阿爹爹能来个我呀不错阿爹爹能来个我呀本来强东西一管我呀是强叔叔本来强东鬼เอกวนเลสิเลรองตีนเนี่ยปิสิริดีโลไปยุ่งยามากตะมีกะเลอะด้วยนวารีไปไล่ตากะฉันนี้แท้กะพ่นลุดต่อตงกาวุ้ศีตะเรเฮตะกาวุ้ตัมมาเนี่ยยอกจาดิตัมปิสีตีพ่นซ้ออนันตะอุฏฐะภะติเมตงกาวุ้ไปไล่ตาลิตงกาวุ้ไปไปแมลุตะคิมะวิตาขาซวาโดมะเนอุโซบีนวารีกะฉันคงไล่ตากะตะกาวุ้สุรตะยูสนาเรกวานวารานีเสร็จซ้องมาเฮ นัวรานี่เป็นทําไมโนเฮ้เนบองกว่ายางกุงเล่งาเฮ้โหมะมั่นดะลูกกว่าบะลောက်ที่อ๋องชื่อเมร่อไม่ติดผู้กว่าเสร็จต้องใหม่กว่าบาจุโลนัวรี่ก็ฉันคงถั่วดาโซรอโหตางา 2 ตั้งอ่ะดาที่ผิดตรงอ่ะโนกนาดิกูตบไอ้แท้ก็ชั่นถ้วยอ๋องก้องยะหล่บบาเดพุ่งไปดอมูบาพะยะลูกเอ้อหลูชั่นจะอ๋องหลูแก่ลูนัวรี่ก็ชั่นแท้ก็ชั่นพี่ดอคงถั่วไล่ตะแท้กวยโตฐานะเฮ้อะเทมเตยจาเนี่ยเอ้อหลูนัวรี่ตะอยู่ซะนาเนี่ยตะมีโกไปอยู่เนี่ยมะกะงาตะมีเยช้อพี่ดอตะนะค้าเล่มโมตะนะค้าหม่มโมซัดปะโบไปแม่โซพี่ดอไปไล่แท้งวยกะกว่างาเซตะยามะหมั่นเนี่ยฮะ 5,000 ဘုံမလို့ဝေးလိုက်တာအမေဟဲ့ဒါကြောင့်ငါနှမများငငယ်ရွယ်ရွယ်သင်္ကန်းလှူချအထော်တို့အမတို့အကြီးတို့အမေကြီးတို့လည်းသင်္ကန်းလှူသွားကြသင်္ကန်းလှူတဲ့အကျိုးတွေမှန်လားပြည်သားကြီး54ကလေးတွေတဲ့ကွာတနခမ်းဘုံကိုကဲအဲ့ဒါကြီးပေးလိုက်ရောဟဲ့ ပေးလိုက်ပြီးတော့သမီးလေးဗလာရထားနဲ့တဲ့မဟာလတာတန်းစာကြီးဝတ်ပြီးစီးလိုက်တော့အော်သူ့မနာတေဝီကပြောတယ်အမေလို့သူကတထဲကြီးတဲ့တော်သမီးလေးပြစ်စီးတွေတော့ပေးပြီးတော့ခြေကျွန်းတွေမပေးတော့ဘူးလားတဲ့ကွယ်ငါသမီးချစ်တဲ့ခြေကျွန်းတွေသူတို့ခါတာလိုက်လိမ့်မယ်ငါပေးစရာမလိုပေးစရာမလိုလို့ဆိုတော့အဖေပေးလိုက်တာကတော့ယထန်း900ဟိယထန်း ยะถางายะบ่มาอมโยตมีเลี้ยวสิบาจาดิบันเลี้ยวสิบาโดเฮ้ยกว่ายะถางายะอมโยตมีเลี้ยวสิสุดอบันทองชื่อมะดงกว่าอ่าหันจะกว่าดิลูลูดิชื่อลูงาอั่วแต่ตาลางาละตั่วมาทามีกูเฮ้ยยะถาซี้แหละอมโยตมีณถองเนี่ยตะกว่ายะถางายะดาดิไปไล่ตอนละเจจุนนี่ฉิตุไล่ไปเลยสุดอฮ้อเตียนน่ะไปตะเจจุนนี่กะทะคินมาวีตะคามะชื่อโดมะเลบูไล่จะซอเฮ้ไล่จะซอลู อกုံลงไหว้ไล่ดอมิการะยกขมาจีปิ้วทวาตะโกกว่าเมลุเมลุปิ้วทวาเฮ้ฮะดาดิบะลุไล่น่ะโตอ่าดิหาดิบะเนลุจุยยาละบะลุเปลี่ยนน่ะงอกทุ่งงอกทุ่งดอวิตาคากะบาเปียวโตอภิเเละมะหนิมาเนเเละตะมีตาวนชีบาซีเเละเอ้อดิจะมาไล่เต็นเเละเจจุนนี่ขอลุตวาจะดอตาวุฒิเมี่ยวโตยะท้าไส้ไล่เเละโซยิงเเละตะเมี่ยวลุงอ้งๆจั่วๆเนเฮ้ ลาจะเฮลาจะลูกวิตาคาไม่มากูยะระนาตะบาวนไปเยลูกမျိုးသူမျိုးသားတွေတချို့ခါဝမနိုင်မှုဟေတိုးကြခွေကြတိုးကြခွေကြပြေးကြလွှားကြငါဘာသွားသတိရတို့ဆိုတော့မန္တလေးမောင်ဝင်းဦးလာတာသွားသတိရတကြံတွင်းกว่าငါကလည်းနေ့တရားခေါ်သွားတာဘယ်သွားရတော့ကားတွေပိတ်နေလို့ဟာဘာဖြစ်ကြတာတုန်းกว่า อาตะชูมิงก็ดีดาบาพี่จ่าดาดูกว่าวินอู้กาหลาโลอ๋องาเนี่ยกวยลูกอ้อมไม่มีมาอ้อมไม่มีต่อแล้วเวอุตาขาจีลาတော့จี้เลยเอ้อล่ะตัวตริยาดาပြောပါတယ်จี้ตะยานาเปดาฮ้อโตจะคุยจ้าอุตาขาเมนูอะปองก็อัมมะลีหล่าไล่เลยจีนฮะเฮ้ยข้าวมาท้องชินเลยกว่าท้องชินเลยเด้เปดาโหอายุฮะ ท้องชินลีกะละกว่าอัมมะลีท้องชินลีกะละกว่าเฮ้จี้หลุหล่าตะฮะโดตาวุฒิမျိုးยะรณาဝင်ပြီရဲ့လို့วิตาคาအိမ်ရောက်တော့လေဟောလက်ဆောင်นี่ลาลาไปไล่จ้ะ
ကျေကျွန်းနေအဲ့ဒီတော့ဝိသခာကိုယ်တိုင်မိကွက်နဲ့ညနေတကောင်ထွက်ပြီးတော့ဆင်အဲ့ဒီအာဇာနီမြင်းမကြီးဖွာတကောင်ကချင်းကျေကျွန်းနေအဲ့ဒီတော့ဝိသခာကိုယ်တိုင်မိကွက်နဲ့ညနေတကောင်ထွက်ပြီးတော့ဆင်အဲ့ဒီအာဇာနီမြင်းမမွေးဖွာတာကိုတို့ဆီများလိမ့်ပေးရ လိမ့်ပေပြီးတော့ဝိသခာသာဝတိမြို့တော်ဆိုင်သွားပါပြီဘယ်ဆိုင်သွားကြုံပြိတ္တကြီးဝိသခာမိမ့်မလိမ္မာကြီးသည်သာဝတိမြို့သို့ရောက်ပြီးတဲ့နောက်ဘုန်းကြီးတို့မိဂရာလို့ဆိုတဲ့သူ့လင်သားပုံညဝတ္တနရဲ့အဖေဝိသခာရဲ့ရောက်ခမဆိုကြပါစို့မိစ္ဆာဒိဋ္ဌိကြီး သူကဒိဋ္ဌိတွေကိုယ်ွယ်တယ်ဝိသခာကကျွတ်တော်သုံးလောကထောတာဂေါရမမြတ်စွာဘုရားနဲ့တပိသားတွေကိုယ်ွယ်ယုံတယ်မှာကပထမမက်ဆင်ဖူဆင်သောတာပန်ဖြစ်ပြီးသားတနေ့တစ်နေ့ကြတော့မိဂရာတထေကြီးထမင်းစားနေတဲ့အချိန်ခါမှာဂေါရမမြတ်စွာဘုရားဤတပိသားယဟန်တော်တပါသပိတိပိုက်ပြီးတော့ဆွမ်းရ မြင်းနဲ့မိဂရာတထေကြီးဆုံးမလောင်းမမြင်ရင်ရောက်ဆောင်ပြီးသူထမင်းသူစားဆွမ်းရတဲ့ယဟန်တော်ကလည်းမကြွအဲ့ဒီချိန်ခါမှာဝိသခာကနေပြီးတော့အလိုယဟန်တော်တပါးငါဤရောက်ခါမှာမိဂရာတထေကြီးထမင်းစားတဲ့အပမှာဆွမ်းရနေပါလားမိစ္ဆာဒိဋ္ဌိကြီးဖြစ်တော့ ဆွမ်းမလောင်းယုံတယ်မကသူ့စိတ်ထဲသဘောမကြရင်ပါဇက်ကမြန်ထုတ်ဟပြီးတော့ဖရုတ်တော်ဝါစာရီပြောလိုက်ရင်ဖြင့်ဟပြီးတော့ဖရုတ်တော်ဝါစာရီပြောလိုက်ရင်ဖြင့်နာမချမ်းသာစရာကြီးဖြစ်မှာပါလားတချို့ကလည်းသဘောမကြပြောတတ်တာကိုပိယိသကျွတ်တို့မန္တလေးဥပိသုဒ္ဓါကြီးဆုံးခံသွားဗမာမကပောက်ခေါ်ကြီးနဲ့ရ ပေါ့ခေါ်ကြီးနဲ့ရတော့ဗမာမမိဖို့ကြောင့်နဲ့မြင်လို့ဆုံးဝင်ရတာပေါ့လေပေါ့ခေါ်ကြီးကသတင်းစာကြီးကြည့်သတင်းစာအောင့်နှိမ်ပြီးကြည့်လိုက်တော့ဖုန်းကြီးမြင်တဲ့သတင်းစာကြီးမျက်နှာပြန်ပိတ်ဗမာမပြောဘူးကိုယ်ကလည်းဗမာမမြင်လို့ရနေတာတော့ကြသတင်းစာလေးအောင့်နှိမ်ကြည့်လိုက်မသွားမှန်းသီးလို့မြင်လဲသတင်းစာကြီးပြန်ပိတ်ထားလိုက်နောက်မကြွလာမကမကြွတော့ပေါ့ခေါ်ကြီးကပြောတယ်ဟဲ့ဖုန
什么说不了猜哟猜着嘿没我猜呀嘛那挂路的危机各地呀那么恰比哟把表高门的无意走的一个包括人当真恰哎你家中嘛把妈妈出去了先不要地看马票把大家摸马票地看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 马票早早中啊这个出现的呀那边的出发老马拉格罗宗所里找的一家呀大伯啊可那么好乎都来那起码出来了可不要说熟悉的没压起的大吉别的就没压起的吧连起的吧吉嘿嘿这可不要说的呀起码感谢了出来了大伯那我说什么样子看马匹的背脊了你们找马匹匹把妈妈的背脊都搞的背脊呢带比较好的比较多那天太古的话去抓马匹来自己的口放开的一轮不是没漏的样子不是的哭就上楼那天打了那被满级的马出路西人这有路牛的看心里面装爸爸的哭把马的样子的嘛把大爷的样子的嘛这有路牛的面装属下明儿子路上过来碰你就对下吧的家长啊哭照片得有一个来也没妈也没快枪片的但愿那里骗你家娃子骗娃子一个这样那边怎么快枪片的阿伯比路上你家的对下路来碰你就不当我们家娃的家长这样那边的哎你无意走着一路面包括一表的路表面这个所有人的呢都把要为他看一个妈妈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 
Atai sata bham de devi dhoma yokama ema joye. Doya eno swan yato muva. Gadwa zoma bhya. Dvido yokama jiga. Asa hongza jiva bhya. Asa hongza jiva bhya. Devi do yokama ji asa hongza jiva bhya. Soro mikara tathiri si tholai. ไม่มายุไม่มายุงั้นกูอสาหงษาตะท้องษาโลโซเรไม่มาเฮ้ยซวยทุ่งจ้ะซวยโทจ้ะซูบิเมเจจุนนี่กาวิตาคายะเจจุนนี่ซูดอบะดูมาซวยไม่ทุ่งอภิเรณีบาอูเนตะมี้กูซวยทุ่งไข่น่ะเบกูซวยทุ่งไข่น่ะเนน่ะงาอีมะนี่เนี่ยเนี่ยเปียง อภิเรตะมี้ကိုပြန်တဲ့ခြင်းရင်လဲပဲတမီးပြန်မှာမယ်ဒါဝိမဲ့လို့တမီးအဖေဖြစ်တဲ့ဒနင်ဆရာတို့ထဲကြီးကပုံနှန်းရှေ့ရောက်ထဲလိုက်ပါတယ်ငါရဲ့ကိုစားတမီးကဲ့သို့အောင်းမေပြီးတော့ဆုံးမကြပါဒီလိုထဲလိုက်ပါသဖြင့်တမီးအပြစ်ရှိမရှိပုံနှန်းရှေ့ရောက်နေတိုင်ပင်ပြီးတော့အပြစ်ရှိတယ်လို့တိတိကျကျပြည်လဲတမီးပြန်မှာမယ် မရှင်းမလင်းပန်းနဲ့တော့သမီးပြန်သွားနိုင်ပါဘူးအေးဒါဖြင့်ခေါ်နေဖေပုံသားတွေခေါ်ဆိုတော့ပုံသားရှေ့ရောက်ရောက်လာဘာတော့တထေးကြီးအပါရမလဲခင်ဗျားတို့သမီးဝိသခါကကြုတ်ကိုအစာဟောင်းစားတယ်ဟာမိုက်လိုက်လေသမီးရေပြောသလားအဲ့ဒီတိုင်းပြောပါတယ်ဖေရေဟာဘယ်အသိမတုံးသမီးအစာဟောင်းစားဆိုတာတထောင်းစားပြောလိုက်တာနဲ့တူနေတယ် โอ้မဟုတ်ပါဘူးခွေရဲ့တမီးရဲ့ရည်ရွယ်ချက်ကအစအစစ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 
bulu. Dana a hong kudu a hongu da tang salu, a sa hong salu yoda ba. Eh? Guy, W. Dodo, me if you machine. A bitch did she did at it. Babishi, Babishi Yamale. Thou would him your yaw yaw chain ya the gong a chamber dojima. Me quen a mima that day of chain a pin buckle to a day. Eh? Not to be trying to laugh. ไปแต่ตะมี้ถั่วบาดิไก่ขะยาโลชื่อดิถ้าอะเปิ้มหุบดอกบาดุเม้มมะกองซอยตะหยอกแท้ยินเนตะกองอะเปิ้มแม้มะถั่วผู้ยะเอ้ยางงูมโยกงั้นหนอมมาเมียมะตวาจาอะมาเมียละมะตวาจาอะโดเมียละมะตวาจาอะเมจีเมียละอะเตจีเวดิมะตวาจาอะปวาจีเวเมยินเนตะกองมะถั่วเน เจเรเปียวนี่ล่ะไม่มะก้องซอยญิ่นเนตะกองอเปญมาไม่ถั่วพูเด้โหเด้งาตะมี้ก็เลยตะเปียปีตะเปียปาล่ะแห่อภิเนี่ยตะมี้ถั่วตาตะชาบ่ป่าวอาสานีเมี้ยมมาจีมวยพวาเด้เฉิกคามาบะดูมาถั่วปีปิ้วสุบ่มาย่ะลุตะมี้โกไดถั่วปิ้วสุพี่รอสีเมียเล้งไปหย่าบาเด้พะเย ก่ายตาพี่จตุตมิอี้ไม่สิวูเนี่ยอาจารย์เนี่ยถั่วตาชื่อเด้อเด้อนอกตะพี่อะโลเมียหล่าสิล่ะตมิเบ้เด้อเปียวบ่สิเด้อตู่อเป็ดชื่อบ่สิเปียวเหยตมิก็เลยชื่อบ่สิเปลี่ยนผีบ่เมนอกตะคู่จ้องเปียวแม่เด้อขะมะรู้ตมิฮอดีตาวุฒิမျိုးโซ มิงคลอคันนาปี้โลไล่ขันนี้มาตู้อภีก็ขอปี้โตโตเล่เล่ชูเปียวเด้เด้เสกู้ตองเมเปียวไล่อตวินมีอเปียนมะทุ่ยาอเปียนมีอตวินมะต้วยาเนี่ยไก่ขะมะรู้สิ้นซาจิเลยโกไอ้เนี่ยโผถ่าเด้มีลูลูจิ้นเสร็จซาเนี่ยเนียมาตู้มะก็ลาปี้หญิอยู่กู้อยู่ดากูไม่อยู่เด้เปียวโลตองมะลาเปียเด้อเปียนมีอตวินมะต้วยาเด้ ก็ไอ้มีจิไม่ชื่อได้นอกซုံตูย่าเองก็มีซ่าอยู่มวยดาถ้าอเปญมีอตวินมะต้วยโหลผิดมะลาเปียเด้เสกู้เด้ตู้เผยก็บอกไล่ดาบาดิมันไม่ติดไอ้อเปญชื่อเด้อ๋องาตะมีเอ้อบาดิโหลอเผยโหเด้ตะชาหมุบปะบู
อตุมีอเปี้ยไม่ทุ่งเนี่ยอเปี้ยมีอตุมไม่ป้วยเนี่ยเปี้ยเนี่ยลูกก็ป้วยไม่ป้วยเนี่ยลูกก็ไม่ป้วยเนี่ยอัศษาชื่อทะเพียงเปล่าล่ะฮะซุเสร็จจับป่ะพี่รู้ไก่ถ้าพี่จดตุมีอเปี้ยไม่ใช่ผู้ไก่อเปี้ยไม่ใช่ไม่ใช่เนวะเสียเปียอเปี้ยไม่ใช่เนวะเสียโซ่อเพ้เนี่ยตะมี้ก็ไม่ชี้หยาดีลูกไม่ตั้วดาบ่ะเนี่ยชิ้นบี้ๆเลยคู่ตะมี้มาอเปี้ยชื่อดล่ะ มาชีบ่ผู้เปียไก่อาลุบ่ชีบ่ผู้งาตะมี้บ่เปียเนี่ยหนีบ่าร้อมะเน่ไหนหมู่เพยตะมี้บ่ชี้หยาได้ลูกหนีดาตะมี้อายุวาระก็ยรณะ3บาทกูจีญูเด้พะย่ะผู้จีนเนี่ยเตยานาจีนเนี่ยเซอะเพยเนี่ยอายุวาระจีนก็เลยบ่ตูอะคูอะเป็ดบ่หุตาดิอะเป็ดอยู่พี่รอพอเปียดีไต้ตาซวยเนาะจำมะเน่ไหนผู้ เฮ้เจ๊จ๋อเหมียเปียญะงาปิสีเรทุ่จะงาไม่บ่ทันเปียมเหมไม่ชื่อหยาได้โลดางาบ่เปียทันตั้วจะซุตั้วจะซุสรุตะเทจีอ่าตะมีบ่เปียมาเนอูตะมีตะมีเปียนตั้วโลชิอภิอภิดีผิดต่อมเหงาตะมีสันน่ะไก่เปียงาตะมีอโลสันน่ะอภิไล่เฮียวเหมเปีย แล้วเลี้ยงมาสู้เองเนี่ยตะมี้ก็พระครูรมญาติเนี่ยตังการอรีปิ้นพี่แล้วสงกัดชินเนี่ยเตียนาจินเนี่ยลูจินเนี่ยตันจินเนี่ยดีอะลุเตลุยามาตะมี้นี่แม้โซ่တော့ไก่กูจိုက်တယ်အလုံးလုတ်ပါတော့ဗျာပြန်တော့မပြန်ပါနဲ့အဲ့ဒီအချိန်ကခွင့်ပြုချက်အရဟောတရားနာပြိတ္တမြတ်စွာဘုရားเนี่ยတန်ဃာတော်တွေပင့်မြတ်စွာဘုရားเนี่ยတန်ဃာတော်တွေပင့်ပြီးတော့ဆွမ်းကတ်တဲ့အချိန် ကြည့်လေတရားနာပြိတ္တမိဂရာတထေကြီးခေါ်လို့မရမြတ်စွာဘုရားပင့်လို့သာခွာကုမရတာအဲ့ဒါပြိတ္တသူ့ဒိဋ္ဌိဟိုကိုတော်တွေလာတော့သမီးတဲ့ယဟန္တာကြီးတွေကြွလာတယ်ဆိုလို့ဝိသခါကတခါထွက်ကြည့်ဦးလေဟဲ့ငါယဟန္တာသုံးပါးကြည့်ညိုတာယဟန္တာကြီးတွေဆိုလို့ထွက်သွားမလီမလုံမလဲနဲ့ဘယ်နဲ့ဟာတွေပါလိမ့်ဒိဋ္ဌိတွေကိုအဲ့ဒီတွေအိမ်နဲ့ပြောင်းဝင်သွားအဲ့ဒါလို့ဖြစ်ခဲ့ကြုံငယ
piro pioge be melo. Nga toa piro magadoge bu. Kuro le. Nga kuwe de kora ma mia swa bhyane tangarori jo ala. Pichabu wa nga tawo be. Be bhyan kuro mia ji jo ala de bhye. Bhyan kuro mia ji swan kaya ao. ओ गदमी रुदा का गदमी दा काले गदमी दा कालाई मलाबु कोरमा भया था संक पी ब्यान दो ले अबे तया नाया आउ फेले खो यो खो रो एंटी अछि मा डैठी री यावला हे मीगारा तथे जी आरोंग भया आरोंग मलो ने लाओ मेंडी को कोरमा ज्वाला रे ब्यो रे क्वा मैं संकटला मगर बाबू कुरोरु वाले बाबू बुद्धियाँ मची डा बुले हाँ छुए माप शीत वी ताका दुबा दुगट कौन भाभियाँ दौड़ा और कौन गा छुए माप वी ताका गा ओ तेरा नया आओ ने हे मधुआने मधुआने मिका जाता थे कौन अमरगा लूजो लूला गा तू मिले दे लूड़ाइन तू नाउजी पापा द्वारे नरो चायम पसा पोमिये नाले में नाले में भी और मैं मत आने कुरारोरे संका तुंगा ले खोलू मत आ अकूटी दिखाते या नया आउ मत आये मत आ उठे ने ए लूजी मो मत दे लो द्वारे तो मा गरो मामिया ना मैं मम्मी जी ने तीन दिन का था दिवागा दिया ना मैं होगा मत आने ก็กองมาบีชิมยารุสกานาถ่าวมาเลยสู้พี่แล้วตีนได้อีกกะพี่แล้วพยายามไม่เมียนอ๋อที่เบิกกันน่ะถ้าไม่มาแล้วจะดูเมียซอพยายามชื่อเมียนนรอจีก็สัจจาวาลาตะไรนี่ฉะพี่แล้วณีบาสิพยายามเมียนน่ะป้องอ๋องช่องอ๋องเต็งอ๋องกวนอ๋องลุลุไม่อยากอย่ามาล่ะพระเยซูจีเบิกจีจีพยายามชื่อเมียนนรอจี ခင်ဗျားတို့ခေါင်းမော်မော့ကြီးပါလားပြိဿကြီးဟိုခေါင်းမော်မော့ကြီးတဲ့ခါညတိုင်းလာမမြင်ဘူးလားရန်ကုန်ကလှမ်းကြီးတော့ခေါင်းမော်လာကြီးမြင်ဘူးလားခင်ဗျားတို့ခေါင်းမော်မဲရန်ကုန်ကလှမ်းကြီးတော့
Jitu jani ga lanji do le jitu gao mo me. Papai ga lanji do le duro gao mo me. Tapi melu bejita ji eri laga. Jangu mo de ku jani ga mo de ku papai mo de ku dilu hoga la bejita. Mo bu de ku de ye. Bega ji ji. Jitu mi sop ya shu mi na do ji ga le labi wong pamana. Tiana bejita ye ye ye. Bega ji ji. Mami ne ni ya masi sejja wala. Tadaini cha ta do le. มันมีอะไรลูกมาสิโดดอแล้วไปไถ่ถี่ดิก็ตู้เมียนตัวเองตู้หนอกปามาสู่พี่รอฮอดติ่นๆกาถ้าเอ้าก็โลติ่นๆกาถ้าได้เฉยคามาเอ้ากูรอมญาจิเตียฮอดมีกาละตะเทเนี่ยติ่นเลยเอาเลี่ยวบัดเดเดนารมะนี่ปะไล่ตาดิ่ถี่เนี่ยวิสิกิษาควาลุอะม้ารุ่ยเปี่ยวอะหมั่นหยอกพี่รอมีกาละตะเทดิต้อตาบังผิดไปเด้อเอีย มีการะตะเทรีบาผิดโตปยิตาจีบาผิดโตฮ้อน้องกะปยิตาจีบาผิดอ่ามะลิน้องกูด้วยกูแห่รอกูท้องมามาบ่ตัตตะบาผิดเดเอรี่โลตอตาบังผิดไปแล้วอ๋อตะมีวิตาคา งาตะมี้ดิตะมี้มะหุงามิเกนจีอสิผิดปาบ่ล่ะมิเกนจีเด้เปียตะมี้เอตะมี้มะหุกูเอมะตะมะยังซูซองปิ๊ดอเน่เด้ตางเหงโกซ้องมาเด้มิเกนปะมานะงาตะมี้วิตาคาลีมิการะเยมิเกนผิดปาบ่ล่ะ อเมอเมขอพี่รอวิตาคายะยินกวนเนี่ยวนปี้บาเปาะกองมะเลยปุยยตะยิกะเลี้ยมะหลุไกกะเลี้ยมะหลุสุชื่อแท้มากองเนาะเตะๆเปาะนี่ดาเนาะไอ้เจ้ามาเมจิวิตาคายะยินกวนด้วยวนปี้รอกะเลี้ยมะหลุกะเลี้ยมะหลุสุติบิ มะติไอ้เจ้ามาเมจ้องตองเปียวถาเวตอบีปู่ถาเวตอบีไอ้ที่เฉิงก็ซะพี่แล้ววิตาคาติมิการะมาตายกขมะตะเทจี้เนี่ยอเมโซเนี่ยอมีกูยะแกบาเลยยะไอ้ที่เฉิงก็ซะพี่งาตะมีสิถ่ายทวาถาทวาเวพูเด้ปยิตากณมัฏฐกตั้นษาสู่พี่แล้วจွตุถาทวาถ่ายทวาเวพู ตันโบก็บลาดตันนูสุดกะรีตันถ่าทวาถ่ายทวาเวพุตันเนี่ยจตุโหปยัสสะแท้กุตึ้งนันถ่าทวาถ่ายทวาเวพุจาจอเพียงจันลงจีเด้เฮ้กุตึ้งนันละบาละไม่ตีบ่าวกว่าโตโหปยัสสะแท้ถ้วยญูหลุแท้เลยกุติสสากุติสสาถ่าทวาถ่ายทวาเด้เพียงจันเลยโหมาบลาดตันนูเฮ้ ไอ้ดิกะรีตองผิดบ่กว่างาแลลุนล้นล่ะดิล่ะตะไถตะไถปู่ดล่ะหลู่ดล่ะแล้วไม่ตีบ่กว่านอกมากูพากูเปลี่ยนผิดจ่าช่อจ่าတော့ไอ้ดิตันตาโกเป้พี่တော့เตียนาพี่ตาจีเนลาไล่ตาวีตาคาดีนอกตาเตี่ยวคว้าเหมี่ยวอะนอกตาเตี่ยวนอกเตี่ยวนอกเตี่ยวนอกเตี่ยวเนี่ยต้าเซี่ยวตะมี้เซี่ยวน่ะจိတ်คว้าตะบิ้ว นะเซ่นะเจ้ยคว้าบิ่วไอ้ตาตะมี้น่ะจိတ်ก็หนีพี่တော့ตะหยอกตะหยอกต้าเซี่ยวตะมี้เซี่ยวสิคว้าไล่ตาเมี้ยก็เลียเมี้ยบ่ล่ะเลียเนบ่ไอ้เมี้ยตะหยอกตะหยอกก็หนีพี่တော့ต้าเซี่ยวตะมี้เซี่ยวน่ะ 20 ตาตะมี้2จိတ်เมีย400000ถองลွန်หล่าดิล่ะไม่ลุ้นเนี่ยดีเตียมันเลข้อတော့จောင်းตาเตียวก็เตียนาตรงเด็ดล่ะเด็ดล่ะพี่จุ๊กหยอดวิสาขาตาตะมี้2จိတ်เมีย400000ถองสู่တော့ลွန်บูล่ะเด้ลွန်ๆไม่ลွန်ๆตูตัดไหนลุ้นมวยดาไม่อลุ้ล่ะลูกเอ้าบ่าเวลูลากะดิกะตัดหยอด แต่ช่อไม่ยုံเนี่ยกติกะตะตมะริก็ရှိသေးจ๊อกก็เม้แต่เม้ไม่ยုံลูกล่ะลูกไม่ยုံลูกไม่เข้าป่าวครับเนี่ย
Hey, ngam lima negualu. Mereka dega mayunu mayunu kita bawa. Minu letui alumiore. Minu letui sulu ngah di dia hoga dega letui syarhaya negualu. Hey, jema ngah letui biom melu mayunu min pelami udwal. Pelami ngah seawan juga sunza pelu seawan jizu ini sunza dwaro. Tegaji muijin pun dia si dulu luri mialu mejiro. นะเซเนี่ยเตี่ยวเตกว่าวิตาคาละ20กว่าลูกเฮ้ยปะเลี้ยวอ่ะเสียวุ่นนี้มวยจริงอ่ะ20เตี่ยวเตี่ยวปู่เตกว่าลูกมิ้นน่ะเล็ดด้วยสุลูงาชาท่ายะเด้ลูกถ้าจังตาตะมีเนี่ยได้ไอ้จะจุกก็เม้ล่ะนอกเลยอเมไม่คันเนี่ยจุกจั่วล่ะลูกยังขะมะรู้สิเมียลงยังพั่วท่าบ่ดิตาชิตาตะมีเนี่ยเจ๋งมีเลียมิชิถองเนี่ยอยู่วิตาคา แต่ช่วงนั้นเอ็งก็ลุที่อ๋อพยายามหอดเตียกูไม่ยอมไม่ยอมบอกเราจุกก็เลยเปลี่ยนเบอร์เลยไม่ยอมมุ่งส่วนกว่าลูกจานนี้ก็อุตส่าห์ดีละหอดไม่ยอมมุ่งลูกบ้านเนี่ยก็เรามาหอดเตียกูโดไม่ยอมบุลูลูกเยี่ยนเลยเอ็งลูกจะเปลี่ยนไปลูกจุดที่ได้ผีอ่ะจีอะคุตาตมีเนี่ยจีมีเลียมีเสียท้อจีรู้ตาตมีเนี่ยจีมีเลียมีเสียท้อยาดีเลยน้อง พญาเจ้าหนอกูตั้วได้เฉยคามาตู้หนอกก็จုံมาตะหยอกป่ะเอริจုံมาก็เลยเตียนน่ะบริษัทอีมหาลตะตั้นษาจีโกหนอกก็นี่เปญเนี่ยแท้ๆพี่แล้วยั่วตั้วอ่ะมหาลตะตั้นษาจีตู้จုံมาก็เลยยั่วยုံหนอกเผ่ตู้ด้วยผิดลาดาโกสินจองงาซีอ่ะซ่องยုံหนอกเผ่ตู้ด้วยผิดลาดาโกสินจองงาซีอ่ะตู้กุโตจองผิดลาได้หนอกก็ พญาเจ้าหนอยกดพญาผู้ปี้ได้เฉิงคามาเจ้าหนอก็เปลี่ยนเปลี่ยนแล้วอภิเมยยกดเฮ้เปลี่ยนแล้วอภิงามหาลตาตะเปงามหาลตาตั้นษาวุฒิเนี่ยสุดอ้อตะเคมาเจ้าหนอไม่หนีพี่แค่ต่อดาบาเว้เฮ้เจ้าหนอไม่หนีตัวจีซาอศีงงเมียเล่นเนี่ยไก่ท้ายงามไม่เว้ผู้เอริเรียนจုံมากเปลี่ยนจี้ย่อศีอานันดาก็ ไม่หนีเยอะแต่มหาลตาตั้นษาจีไก่ปี้တော့จွတ်ตู่จ้องขวัญซ้นฉိတ်ท้าละกูจ้องขวัญซ้นฉိတ်ท้าတော့เฮ้เนียล้วยนี่บ่ล่ะရှင်ยาတော့ตาจีบดุช่วยบดุไก่นูพะยะเฮ้ตะกะมะอศีอานันนะเล็ดต่อเนี่ยไก่ปี้တော့จ้องขวัญซ้นฉိတ်ท้าดิ เอ็ดดีเนี่ยเปลี่ยนพี่တော့ทะเคมอศีอานันนะเล่นเนี่ยไก่พี่တော့จ้องขวัญกูฉိတ်ท้าได้เอ้อล่ะวิมลายูกะยามาล่ะเอ๊ะบ่วิหลอวูงามะวิหลอวูดีมหาลตาตั้นษาจีกูเมษสอพะยางาหลู่ด่อมเบ้งเนาะ 60 กุญญัสสอพะยาอหลุธรรมะได้อหลุขันธ์หมู่ว่าญัสสอพะยาเปญญัสสอพะยาก็อหลุขันธ์เลยตะหลอมยาได้ยรณาดิลุถ่าดาพะยาก็มะอัยะมะอะจองเฮ้อหลุมะขันธ์ผู้วิสาขาเตตาจีพะยาอหลุขันธ์ยะล่ะเอริมหาลตะตั้นษาจีกุญญัสสอพะยาอหลุมะขันธ์เนาะ งาดาจียောင်းပြီးတော့จောင်းတော်ကြီးဆောင်းမယ်ဒီစိတ်ဒီပေါ်လာတယ်ကိုယ်ကလေးထိုက်တန်တဲ့ဟောဒီပစ္စည်းရောင်းပြီးတော့လှူမယ်ဆိုပြီးတရားနာဘုရားကြီးလဲနဲ့တင်ရောင်းရပါနဲ့တင်ရောင်းတော့လဲနဲ့မှာရတယ်ခုခေတ်မိန်းမတွေကြောက်အဲ့ဒါကြီးဝစ်ပေးလိုက်ခြင်းနဲ့မင်းကုန်းခေါင်းတောင်ပြီးတာနဲ့ဒူးဒူးနေမှာ ပစ္စည်းရှိုံနဲ့မဝင်နိုင်ဘူးဆင်းပြောင်း၅စီးအားလည်းဆောင်းနိုင်မှာပစ္စည်းလည်းရှိမှာလဲလဲတင်ပြီးတော့လှည့်ရောင်းလိုက်တာဘယ်မိမမှမဝယ်ဘူးမဝယ်နိုင်လို့လားမိဘရားကြီးတွေဝယ်နိုင်တယ်ဆင်းပြောင်း၅စီးအားမဆောင်းနိုင်လို့ကြည်နေရုံရှိတယ်မဝယ်နိုင်ဇောတိကတထေကတော်မြောက်ကျွန်းသူတို့ဝယ်နိုင်တယ်ကိုယ်ကလေးတော့ဘယ်ကယူဆိုင်လိမ့် ดาเมเมโลเตียนาปยิตตาจีเสียงเมียงงาซีอะมะซองไหนโลมะเวไหนโลมะเวนอกดอวีตาคากะตูโกไดเปียงเวตะบิ้วตัมโบโกกะรีไถตันเนปิสีโกโกกะรีเนตูโกไดเวพี่ดอดีมวยโกกะรีเนจ้องดอจีซ่องเมโซพี่ดอเมษสอพะยะตวาอะชา
ตัวเราก็ทุฏฐาตะเปญโยเมสวพะยากะเลยปัตติยาตะเทตะจุตตังวินโนมูมาอุปปะเนติยามิญทะภิญจั่วอะลาลั้นมาซงเมสวพะยาจ้องเปลี่ยนจั่วโดมูบองตะบิยอจ้องสอกเสียช่องเสียกิสะเฮ้ชิตะมีงาวีชวยจ้องหนอกะ ถั่วลาได้เฉยมาจ้องดอเปลี่ยนจั่วอย่างถั่วลาดีมะโหงาบีเปลี่ยนจั่วผู้ถั่วลาจริงหมอเปลี่ยนไม่จั่วดอลาจริงเพิ่นถั่วลาได้ฉิตะมีสู่ดอเมษสอพะยาจุติจุไถ่เตวินยะเมียนลุเบ้ลุดีโลตึกทะเพิ่นวิตาขาจีก็มะละบ่พะยาตรีดอมหาละตันตันสาจีโหตรีดอโกไดงวยปี้ดอจ้องสอกฉินลุบ่พะยา ဒီတော့မှမြတ်စွာဘုရားကိုရောမြတ်ဟဲ့ခြေသားမောက္ကလံကြောင်းတော်ကြီးဥစီပြီးတော့သင်ဆောင်နေတော်ဝိသခာအလိုရှိတာကတော့ရှင်အာနန္ဒဆန္ဒရှိသူကရှင်အာနန္ဒကြီးညိုတယ်ကိစ္စရေအောင်မဲ့အောက်ဖို့ရောက်နေတဲ့ပုဂ္ဂိုလ်တွေတောင်ဒီလိုဆိုတော့ရံကုန်မြို့သူမြို့သားတွေပုထုတွေဆိုတော့လဲမလေးကြီးညိုတဲ့နေရာမှာကိုကြီးညိုတဲ့ဘုန်းကြီးကိုကြီးညိုကြတာပေါ့ ဒါပုဂ္ဂိုလ်တိုင်းပုဂ္ဂိုလ်တိုင်းတည်တန်းကြီးပေါ့ဒါကြောင့်ဘယ်ပုဂ္ဂိုလ်ပဲကြီးညိုကြီးညိုနိစ္စရာကြီးညိုနေတဲ့အချိန်ခါမှာကျွတ်တို့တန်ငါချင်းချင်းကလည်းပဲတရားနာပိဿလာဘမစ္စေရာမဖြစ်ဖို့ဒါပဲအရေးကြီးမှန်လားပြိဿကြီးဘယ်တော့မှကတိကကိုကြီးညိုကြီးညိုဘယ်တရားဟောဘုန်းကြီးကိုကြီးညိုကြီးညိုဘယ်ကြောင်းနဲ့ဘုန်းကြီးကိုကြီးညိုကြီးညိုဘယ်စာစဉ်လိုက်ကစာကြဘုန်းကြီးက
พญาท้าดาเล็กขันยาดาปอศีมอกกะลามะตะโกปิ่ถันเนี่ยศีมอกกะลาสรุปติจี้ต่ายจี้ดิต้อเรกะหนีปิ๊ดจ้องยอกออกอูซีซอกเดเนี่ยมาตะโกรอเนี่ยเมียนๆปี้นายอองสู่ปิ๊ดเมษสอพญากะท้าเกไกศีมอกกะลาอูซีปิ๊ดจ้องหนอจี้ซอกจ้องหนอจี้ซอกเดเนี่ยนาปิ๊ดตัยอ๊อกถักกะจึดตุไต่คั้นงายาอะแท้ถักกะไต่คั้นมองงายา ไอ้ข้ามองตะทองสิสุลิมมุ่นชนในชวยตาอติเนี่ยเจ้ามีเลียเวรากะโกกะรีเจ้าหนอจีปีอ๋องสอดไหลตากะโกกะรีนอกอยันเจ้าส่องเนี่ยตะกว่าตีนาปนาปิสิริกะโกกะรีโกซ้องลีบะหลอกต้องเฮ้เอ๊ะ อาพีกระเบยอ่ะหมาย่อดามาหมดเว้ยเนี่ยอุษาชาหลุหมาได้กาละหมาไปหมดก็โก้ซ้องลีแห่โก้ซ้องลีเฮ้ๆเจ้าบาโก้ซ้องลีဆိုတော့ 20 အဲ့ဒီ29ခွန်ကလေးအကောကြခံပြီးတော့ဆောက်လိုက်တာကြောင်းတော်ကြီးလဲပြီးရောဝိသခါကလည်းအသက်တရ26တော့လဲရုပ်ရည်အစင်မကြသာသမီမြင်းမြစ်တင်နဲ့ဖခင်ကြောင်းတော်သွားပြီးတော့ဖူးတဲ့အချိန်ခါမှာကြည်တရားနာပိသမြင်းမြစ်တင်နဲ့ရောနေလို့ဝိသခါရွေးမရဘူးတဲ့ပြု 16ကျမ်းမှာဝိသခာသိရတော့ဆိုတော့ထိုင်တဲ့ခါကျမှသိရဇယတံကြတော့မခံနိုင်ဘူးဘလောက်လှလှအသက်ကတရား20ကိုထိုင်တဲ့ခါလက်ကလေးကအရင်ထောက်ပြီးစုပ်ကလေးတာပြီးတော့ထိုင်ရထားတဲ့ခါလည်းပဲလက်ကလေးနှစ်ဖက်ကအရင်ထောက်ပြီးစုပ်တော့ပြီးတော့ထားရအဲ့ဒီကျမှာဟာဒါဝိသခာကြီးကိုလို့ဒီလိုသိရဝိသခာသည်အရိယာဘုရားလေးပါးမှာ ကြည့်လို့မဝရှုလို့မဝရမိမလေးမှာဝိသခာရံမျိုးကနှမတွေအမတွေအတူယူသွားကြစမ်းအတူယူသွားကြစမ်းမှာဝိသခာထိုင်းနေပြန်တော့လေအမလီမတ္တယတ္တလေးကြည်ခြင်းပြန်တယ်ရဲကြည့်တဲ့လူကအာမရလို့မတ္တယတ္တလေးကြည်ပြီးပြန်တော့လေထိုင်းနေတာကြည်ခြင်းပြန်တယ်ထိုင်းနေတာကြည်ပြီးပြန်တော့လေလျှောင်းပြီးတော့အိတ်နေတာလေးကြည်ခြင်းပြန်တယ် လျှောင်းပြီးအိနေတာလေးကြည်ရပြန်တော့လေဝိသခာလမ်းလျှောက်တာလေးကြည်ခြင်းပြန်တယ်အရိယာဘုရားလေးပါးဘယ်နေရာကြည်ကြည်ကြည်လို့မဝအောင်လှတဲ့ဝိသခာမျိုးကောင်းရင်ငါးပါးနဲ့ပြည့်စုံတဲ့ဝိသခာ
Yetaji kuki dilu ariyabu leva the low, Jimoa on lade, mima, and she yet. Tiny don't love him, Malu, Langua Lucy and Lee. Your babu Langua Lale, Bella, Noga, Gilo, love him, Melo, Shiga, Gila, Viano, Your babu Chibuno. ทำไมเนี่ยก้าวเนี่ยสรุปจ้องแม้อยู่ตัวတော့ပြောရအောင်ပြိတ်တာဟိုจွတ်တူဈေးရောက်น่ะဘိန်းကလေးတွေเนี่ยတွန်းလဲကလေးเนี่ยမိမတယောက်ဈေးရောက်တွန်းလဲလေးเนี่ยตัวတော့จ้องနောက်ကအမရပူရာကဥပ္ပကြည်ကြီးเนี่ยခစ်တရာမန်ဂိတ်မှုလုပ်တဲ့ရှူရလှတော့ပါလာပါလာတော့ဟာဈေးရောက်ဟောဟောနေတဲ့ကောင်းကြီးငါပါကြီးခွားတယ်ဟာဆာမင်းချီမနှောင်းကြီးတကွာ အမလီချေပနောင်ထီတဲ့ဆာမင်ကျုပ်ကိုယ်တိုင်တောင်မြင်ခဲ့ရတဲ့ကြောင်မဲမျိုးတရားလေးညဟောတော့မှာဟာကောင်းကျင်သာပါဆာမင်ကတော့ဖနောင်ထီလာလိုက်ကြည့်အောင်ဟေ့လိုက်ကြည့်အောင်ဟေ့အကုန်လုံးကိုပေါင်းလဲမဆိုးဘူးကွာဟာအရွယ်ကခံငယ်ငယ်ကွာအကုန်လုံးပြိမာနဲ့တူတဲ့ငါးခုစလုံးပြိမာနဲ့တူတဲ့လာလိုက်ကြည့်ကြစို့ဆာမင်ချေပနောင်ထီတာနောက်ကမြင်တာနဲ့လိုက်ကြည့်လိုက်ရတာပြန်လာတော့သူတို့မျက
ဟောပြတဲ့ဘာနာမှလည်းမသိဘူးမျက်စိတစ်ဖက်ကပိတ်နေတာလေပါးစပ်ကလျှွေသေးတယ်အာပြီးတော့အောက်ရှောက်ကြည့်ဘာဘာဝိဆာလေအမလေးထားကြောင့်ဝိသခါကတော့ရှေ့ကကြည်လဲလှနောက်ကကြည်လဲလှဘေးကကြည်လဲလှအောက်ကကြည်လဲလှအထက်ကကြည်လဲလှ ဒီလိုလှတဲ့ဝိသခါတဲ့အတူယူစီခြင်းလို့မိမ့်မလှများဖြစ်ချင်ရင်လေဝိသခါရဲ့စိတ်ဓာတ်ကလေးတွေမွေးကြစမ်းမွေးကြစမ်းမှာကြည့်အခုเจ้าတော်ကြီးဆောက်เจ้าတော်ကြီးဆောက်ပြီးတဲ့ချိန်ခါမှာတထဲမှတယောက်ကအမလီအသပြတသိမ့်ထိုက်တဲ့ကဗလာလှူခြင်းလို့တဲ့လှူခြင်းလို့ဆိုတော့ဝိသခါကပြောလိုက် တကယ်ချင်းမရဲတဲ့ငါကတော့လူလီသေးမရှိလှုပ်ထားတာပဲတဲ့နေရာမရှိဘူးတဲ့ညှိဖန်ကြီးသာကြည်ခင်းသွားတော့နေရာရှိရင်တော့ခင်းသွားတော့အဲ့ဒီနေရာမှာတထဲမှတယောက်ကနေရာရှောင်ကြည့်လိုက်တာအသပြတသိမ့်တန်တဲ့ကဗလာခင်းစရာနေစရာမရှိဘူးနေရာမရှိဘူးနေရာမရှိတော့တထဲမှာကထိုင်ငူတော့တာဘောလှေကားရင် အမလေးကိုကလေးထိုက်တန်းတဲ့ကြောင်တော်ကြီးမြေဝရာရောသင်္နာသနာပစ္စည်းရောနှစ်ဆက်ခုနှစ်ကလေးထိုက်တန်းတဲ့ကြောင်တော်ကြီးအင်းနေစရာမရှိလို့မခင်ရငါဒီကြောင်တော်ကြီးတဲ့ကုသိုလ်မပါဝင်ရပါလားရဲ့လို့တထဲမှာစိတ်ပြက်လို့ထိုင်ငိုတဲ့ပြိဿာအဲ့ဒီလိုနဲ့တရားနာပြိဿာကြီးထိုင်ငိုတော့ရှင်အနန္ဒာကဟဲ့ဘာဖြစ်လို့ ဒီကြောင်မှာဒီကြောင်တော်ကြီးတဲ့ကုသိုလ်မပါရတော့ဘူးဗျာဟဲ့မငုံနဲ့လာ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 ဒီနေရာခင်းဒီနေရာခင်းတရားနာပရိသတ်ရေဖဏတ်ချွတ်တဲ့အနာမှာလှေကားအောက်ထစ်ခွေးကတက်လိုလဲခေါ်မှာပေါ့ခြေသုံးပွားအဖြစ်နဲ့အဲ့ဒီနေရာခင်းခိုင်းအဲ့ဒီနေရာတော့ဝိသခါကသရီမေ့ပြီးတော့လစ်ကြမ်းနေရဲ့လို့သူခင်းရတာတဲ့ဗျို့ ဒီလိုเจ้าတော်ကြီးဆောက်ပြီးလို့เจ้าတော်ရောက်သွားတဲ့အချိန်ခါမှာအသက်တရ120ရှိတဲ့ဝိသခါဒီဝန်သာလွန်းလို့ပဝါကြီးလဲပင်မောတိုင်လို့အမလေးเจ้าတော်ကြီးလှဲ့ပတ်ပြီးတော့လာလာဝတ္တဟာမေတုလတံဝတ္တမေလို့ဝန်သာလွန်းလို့အမလေးအရာတော်ဝေးသောဖရာသာသနာတော်ကြီးနဲ့ကြုံလို့ မြတ်စွာဘုရားခွင့်ပြုလို့ငါဒီကြောင်တော်ကြီးဆောက်ရပါဟဲ့လို့ဗိုက်ကြီးပုတ်ပုတ်ပြီးကတကူပြိဿပြီးတော်လည်းပဲသူဆောက်ရတဲ့ကုသိုလ်ကြီးကြံစည်လာတာအောင်မြင်ခဲ့လို့ဂရဟံကတဝပသရံသူရမတိကလေပနံဝိဟာရဟာဒါနံဓတမိဟိသင်္ကပောမရှပူရီတော်သာဓု ဟုတ်အင်္ဂရီမြေညက်တို့ဖြင့်ငါဆောက်ခြင်းနဲ့ကြောင်းတော်ကြီး
အပေါ်မှာရွှေသားအတီးပြည့်တဲ့စုလင်မွချွန်ပြတ်တတ်တယ် ਨੇ ငါဆောက်ချင်းနဲ့တိုက်ခမ်းပေါင်းတထောင်ရှိတဲ့ကြောင်းတော်ကြီးဆောက်ရပြီလို့အမလေးပါဇက်ကဥဒန်းကျူပြီးဘိုက်ကြီးပုတ်ပုတ်ကြောင်းတော်ကြီးလှဲ့ပတ်ပြီးတော့ကတော့လေတန်ဃာတော်တွေကဖျားရှောက်ကြမြတ်စွာဘုရားဝိတာခါကြီးသည်အသက်120ရှိမှသာသမီမြင့်မြင့်တဲ့เจ้าတော်ကြီးလှဲ့ပတ်ပြီးတော့တောတာဘန်ကြီးအဖြစ်နဲ့အသက်120ရှိမှအခုဘိုက်ကြီးပုတ်ပုတ်ပြီးတချင်းနေဆိုပြီးခုံပေါက်ကနေပါတယ်ဝိတာခါကြီးဘဒ္ဒသီးကြီးပြက်ပြီးယူသွားပါပြီဖုရားပုထုဇဉ်ယဟန်အကန်းနေကယူသွားပြီဖုရားဟဲ့ချစ်သားတို့အမလီဖက်ပါလိမ့်ယူရမို့ဖူးချစ်သားတို့ငါသမီးပြီငါလှူခြင်းနဲ့ကြောင်းတော်ကြီးလှူရပြီငါကတ်ခြင်းနဲ့ဆွမ်းဆေးကြောင်းတန်ကဒီပစ္စည်းတွေကိုလှူတန်းရပြီချစ်သားတို့သူလှူခြင်းနဲ့ကုသိုလ်ကြီးအောင်မြင်ပြီလို့ဗဇက်ကဆိုတာတခြင်းဆိုတာမဟုတ်ဥဒန်းကျူးတာကွယ်ဖိုက်ကြီးပုတ်ပုတ်ပြီးတော့ငါသမီးဝိတာခကာရာကလည်းကမြင်းကျော်ထကာရာမဟုတ်ပူဇော်တဲ့အနေမျိုးနဲ့ဝမ်းမြောက်လို့ပူဇော်တာဟဲ့ကခေါင်းကဟဲ့လို့ဝှထုတ်တရားပူဇနာထာယနတသမိသသအာယတိန်ဒုက္ခဝိပါကဟောတိကခေါင်းတဲ့မျိုးပူဇော်တဲ့အနေမျိုးကခေါင်းတဲ့မျိုးပရိယတိယောမစာသင်တိုက်ကြီးမှာဟောဒီတန်ခါ200ရောဆန့်နဲ့ဒီစာသင်ကြောင်းကျွတ်200ရောဆန့်နဲ့ဒီစာသင်ပြီးသွားရင်လေဒီမဲ့ငါးပြားလူလူဆယ်ပြားလူလူဒီเจ้าတော်ကြီးလှဲ့ပတ်ပြီးလာပြီးပဝါပခုံးတင်ကငရဲမကြည့်ဘူးတဲ့ဗျတချင်းမရကြုတ်ရေးပေးခဲ့ပူဇော်တဲ့အနေမျိုးပြောတာကမြင်းညောထားတဲ့အလုံးနဲ့တော့မလုံးနဲ့အောက်ငုတ်တုတ်ဆင်းသွားမယ်ဒါကြောင့်တရားနာပရိသတ်ကြီးအဲ့ဒီကဲ့သို့မြတ်စွာဘုရားကမိန့်တော်မူ၍ချစ်သားတို့ပန်းကုံသောယောက်ျားသည်များစွာသောပန်းတွေထဲမှကောင်းလို့ရရပန်းကလေးတွေကိုယူပြီးတော့လှပအောင်တီကုန်းကကဲ့သို့ငါသမီးသည်ကောင်းသောအမှုကောင်းသောကုသိုလ်တွေကိုယခုကဲ့သို့ရွေးချယ်ပြီးတော့ပြုတယ်သမီးဟဲ့လို့မြတ်စွာဘုရားကိုတော်မြတ်ခေါ်ကြဒီလိုဟောကြားပြီးတဲ့နောက်ဝိသခာကြီးဝိသသမီးနှစ်ကြိမ်မြေလေးရာမြစ်ရှိထောင်အသက်120သူဆောက်ချင်တဲ့ကြောင်းတော်ကြီးဆောက်လို့ဝိသခာခုံတရင်မျိုးကိုင်ကိုင်တရားနာပိဋကဝိသခာကြီးအသက်120နဲ့ကြောင်းတော်ကြီးဆောက်ပြီးတော့အဲ့ဒီဘုံကစုတေသောခါဘယ်ရောက်တုံးဆိုကျွတ်တူနေမနရတိနတ်ပြည်သူ့နေမိတ္တနတ်မင်းကြီးရဲ့နတ်မိဖုရားဖြစ်ပါတယ်ဗျာကြီးတော့ဘယ်နတ်ပြည်တို့ပြီးအောင်ပြောနေရာမရှိဖြစ်နေဦးမယ်နေမနရတိအေးနေမနရတိနတ်ပြည်သူ့နေမိတ္တနတ်မင်းကြီးရဲ့နတ်မိဖုရားသာသနာတော်ကြီးပြုလဲပြုစုပါရဲ့လှူလဲလှူပါရဲ့ဒိဋ္ဌိနဲ့ဝိစီကိစ္စကွာယုံပြအာတဝမကင်းနေတဲ့ဝိသခာကြတော့ဟိုကိစ္စတွေကြတော့လဲဘယ်သူနဲ့မှမတူအောင်မတူအောင်မျိုးကဲခုတတိခံစားတော့ဟိုကိစ္စလို့ဆိုသိရောပေါ့ခုတတိခံစားတော့နတ်ပြည်မှာဒါကြောင့်ကျောင်းအမကြီးတွေသင်္ကန်းအမကြီးတွေအမလေးပစ္စည်းလေးပါဒါယကအမကြီးတွေဝိသခာအမကြီးကခမည်းတော်နတ်ပြည်ကစောင့်နေသူပြုဝိသခာဂုံတရင်လေးပြောလိုက်ကြအောင်သူကဲကဲအားလုံးမြိုင်မြိုင်လေးဆိုသမ်းမတေဒတ်နော်ညောင်နာနာလုံးမနေနဲ့ဆိုသမ်းမဝိသခာဂုံရောင်တင်စုံအောင်ဖြင့်ပြောမည်ဝိသခာဂုံတရင်နေပြောမလို့မြိုင်မြိုင်လေးဆိုသမ်းဟိဝိသခာဂုံရောင်တင်စုံအောင်ဖြင့်ပြောမည်ဝိသခာဂုံရောင်တင်စုံအောင်ဖြင့်ပြောမည်ဘယ်လိုဆိုလဲဝိုင်းကြီးနေပါလေဆိုတဲ့ဘုန်းကြီးပါတော့အရှင်ပြည့်တိတ္တကိုပရိသတ်သူကထပ်ဆိုမှနားထောင်ကောင်းဆိုတာမှဝိသခာဂုံရောင်တင်စုံအောင်ဖြင့်ပြောမည်နောက်ထပ်အတန်လေးလာလိုက်မယ်မိအောင်သာလိုက်ဝိသခာဂုံရောင်တင်စုံအောင်ဖြင့်ပြောမည်
มันไล่เพลนะจีวายยีนี่เนาะเฮ้บาเดชื่อเสร็จสุเลยซ้ํามาปုံซ้องเนี่ยคุล้อกี่มาอ้าปုံซ้องเนี่ยคุล้อกี่มาอ้าติดถัดเตะบิดาถัดสู่มาหน้าท้องกองถัดสู่ได้เนี่ยมาจะดูอะยินนั้นเนี่ยนอกตันตูลุไม่ยา นอกตันจ้ะตัดตันเนี่ยสุยะตัดနိုင်เนี่ยเมนดาပြောပါတယ်မတက်နိုင်เนี่ยเมนดาဆိုရင်ကားလေကျိုးတိုင်မချီเนี่ยလက်ကကင်ထားခမ်းမသိင်ဖြုတ်ချရအောင်ဟုတ်တယ်တက်နိုင်เนี่ยเมนดาဆိုနားထောင်ကြည့်အရင်သာနဲ့နောက်တာမတူဘူးမေးကြုတ်ပြောပြပုံဆောင်ငင်ခူလောကီမာဒါပထမလားအော်ပုံဆောင်ငင်ခူလောကီမာ တက်နိုင်တယ်မင်းသားဘာမှဖြစ်ဘူးအဲမတက်နိုင်ရင်တော့ပြန်ဆင်းပြန်မဆင်းထိုးကြထိုးလဲမယ်ထိုးလဲတဲ့အတန်လေးကြုတ်ပြောင်းမယ်နောက်အဲ့ဒီမင်းသားမျိုးကြီးခင်ဗျားတို့ကြားချင်းကြားဘူးမှာပါဒါလိမ့်လိမ့်မောင်းမှာဆိုတဲ့မင်းသားသူ့အတန်မနိုင်မှန်းသိလို့ပြန်ဆင်းပုံဆောင်နဲ့ခူလောအကီမာအော်ပုံဆောင်နဲ့ခူလောကီထိုးထိုးဆင်းသွားတာလေ นูไม่ซินตัวแล้มาโกกูตันเนี่ยกูတော့นายองลงจ๋าเบญญาရှိတယ်အတန်ကပြေးတာကြီးအတန်းဘယ်ညာမရှိဘူးလားမရှိပါဘူးခင်ဗျားတို့လမ်းသွားတာလို့ပေါ့ပြေးတာကြီးခြေတော့တစ်ချောင်းနဲ့သွားလာဘယ်နဲ့ညာတစ်ချောင်းသွားလာဘယ်နဲ့ညာသွားပါဘူးအေးဘယ်ညာနှစ်ချောင်းသွားလာတစ်ချောင်းနဲ့သွားလာဟိုခြေတော့နဲ့သွားတာထည့်ပြောနေသူကမပါလို့ကတိကတ်တော့ဝင်လာမှာစိုးလို့ပြောပါသေး ถ้าเราเบญญาทวายะเลยโสเฮสุสุซ้ํามาบาเดปုံซ้องเนี่ยขุลองกีมาชูมอมีลูอเมียงอาฮากองจิงอาฮาปี่ส่งจ้วยดีกองจิงอาปี่ส่งจ้วยดี เอออตันทวาลิละหมัดทาบ่จันทิกันเตยนาลุมะเมนตามินตมีมะผิดยินละเอ้อกันเมตาอ้อมมิหอดเตลิบ่ได้สุซ้ํามาเอ่อเบตองยอกดาบาลิเอ่อกองยิงกาปี่ส่งจ้วยดีสุไล อมิปงเนเปยวยหลูญาหามิปงเนเปยวยหลูญาญาหาเฮาเนี่ยง่าส่องนี่ตั้วไล่กูบ่ากูอ๋อพ่อนี่อกงโซไม่กล้าหลูพ่อนี่ส่องนี่ตะกูไก่ที่ก็ตั้วไล่เนาะบ่าแต่บ่าเด้อมิปงเนเปยวยหลูญาหา ก็เลยเฮียอ๋อบังงาดิปิดซะเฮียย่อตัวไล่ปี้ย่อบ่ไก่ปี้ย่อบาได้สุเลยซ้ํามาอินชิปาสุชิพยาเงอินชิปาสุชิพยาเงอ๋อเฮ้าบังงาดิปิดซะเฮียย่อตัวไล่ปี้ย่อบ่ไก่ปี้ย่อบาได้สุเลยซ้ํามาอินชิปาสุชิพยาเงอินชิปาสุชิพยาเงอ๋อเฮ้าบังงาดิปิดซะเฮียย่อตัวไล่ปี้ย่อบ่ไก่ปี้ย่อบาได้สุเลยซ้ํามาอินชิปาสุชิพยาเงอินชิปาสุชิพยาเงอ๋อเฮ้าบังงาดิปิดซะเฮียย่อตัวไล่ปี้ย่อบ่ไก่ปี้ย่อบาได้ส
de si da wo nga juan de oh ya nga rio wa rio ba ไอ้บ้าเอาอยู่ตัว
Dojo senta wonga juante, dojo senta wonga juante. Lagi sama aduru. Dojo senta wonga juante. Dojo senta wonga juante. Bene cedo. Cicci. Do suda ngenga lira ga to da banti di. Do suda baro hei. จอสุราวิตาคาเยกุนทะเรนนี่ลุเปนัดปีจอจาดีจอสุราบาโรเฮ้ยปี้ๆอย่างเดียวเวลาก็ยัดมาเนี่ยปี้ๆอย่างเดียววิตาคากุนทะเรนลุเปนัดปีจอจาบาเนี่ยพะยาจอสุราบาเนี่ยโหเฮ้ยเข้าตัวพี่ต่อจอพี่ต่อบาโร เส้นโซดาเส้นยาวงาสีอาวุธสาวนายดีเส้นปีรอบาโรเฮ้ยตาโซดาตาตามีหน้าใจมีเลียมีสิทธิ์ทองยาดีตาปีรอบาโรเฮ้ยวุ้ดโอ้สาวนี่เรียบปีชั้นเลยลูกจีเรวุ้ดแต่ช่วยแล้ววุ้ยอยู่ในมังกรอ๊ะ เจ้าเนี่ยเจ้าเนี่ยเมื่อเดียวเวลาวิญญาณอยู่เนี่ยจ้ะป่าเว็บพี่พี่เอ็นดูดูไอ้ด่าเด้อดีมาเส้นพี่ต้องบอกเอาตาเว็บเดียบบอกแค่ดีมาบอกแค่จีเดียนะไปยังตาจีโว้เด้อป่าเราไม่ตาจีโว้โซดาไม่ฮัลล์ตาตันซาจีก็โว้เสียงยาดีตาจีตรงนี้งาบีรอบาร์ด จวนสุราตาดนารุเนจวนเวนดีเดสุราบารุเดสุราโอ้ยเอลีเดสุทวดอฮัลลาจีโรราเวเดสุราเดดยานเสบอปีตาจีเดสุราบารุเอริเอชิปานเนปีโซยมก เดี๋ยวนับปีตาจีวิตาขาดีสุชิบานเฮลปีตรงนี้สุเวนับบารุกันสุชิบาสุจีจังเฮเอ้โซเลตตะลุงเนี่ยเอ้ข้านาจุยยาเซโนเยเอ้ข้านาจุยยาเซโนเยโซจังเฮ จุ้ยเนี่ยสีเนี่ยคนนั้นนี่นะโยโก้เอ๊ะข้านาจุ้ยยาเสนุเย่เอ๊ะข้านาจุ้ยยาเสนุเย่เจ้าจีจ้าเสียเองอ่ะดีที่ยังอยู่แล้วเนี่ยอ๋อไอ้บ้ามาเจ้าลูกเนี่ยเดี๋ยวนายจะใส่ตัวยาอ๋อเนี่ยกูจะเน้นอีวีซีดูซาฟารุอยู่แล้วเนี่ยดูไปเสียจีเอเยี่ยงยาวเนี่ย เอ้ข้านาจุ้ยอ๋อยาเสนุยกันอธิบดีว่าวิเวกนั่งมาดีคุยคุยน่าท้องยาดอกเสียลงน้องมามีว่าวิเวกเบียร์จ้าสุเอ้สุดาเอ้เดียห้ามยาโกวิตาข้าจีก็ดูจีเป็นลูยาตรีมิวเอ้เดียห้ามยาเอ้เดียห้ามยาโอ้เจ้าดอกพงศ์นี่ลูกสุอาการุยห้ามยาบอกดาวิดีขมยาดูลูรีน่าเลยเอาลูกจูก้าเอ้เดลูจ้าดอกเอ้เดพงศ์นี่จ้าอาการุ ดีเลยยังหันเอโกอาการุยังหันเอโกดูเวสันลุยยาดีข้าโซดาขยี้ตัวยังหันเอโกดูเวสันลุยยาดีมันเนี่ยเพียงอาตังอาเวเนียเวจ้าลิเมสุยเอริตังอาลิวิตาข้าก็สังกัลยาดีเอข้านาโซดานาพิาร์เรปุกุริดูเวลุยยาดีจุ้ยโซดาก็นาพิาร์เรยังหันอดีลูกจุ้ยเรกุรอเลยดูเวลูกจุ้ยยาดีอะคุกขิลุสุยนตุนาบิวกุรอเลยดูเวลูกจุ้ยยาดีดูเวสังกัย เอ้ข้านาจุยยาโซดาจุดยากูเมียนลุยยาดูสูดีบ่เสียโซดาก็เสียเมียนลุยยาดีน้องโซดาก็ยังไม่มาเมียยีดันนู้ดูเวเมียนลุยยาดียีดันนู้โซดายีเลยยังหายออกจากเมียจ้ารอยีโซดาโมยกันเด้งันดูเวลุยยาดีเอริสุชิปากูยาเรวิตาคาได้รับวาระโซเลซามา เอชิบาสุชิพยังเอ้ อ๋อ เอชิบา
苏西平安。好呀，我连送你了，大伟。没收过。一挂的留了六百五嘛不，抢啊抢的。啊，俺吹的收你的，管那坑里的那个李家吹收你的，管二路管就抢不，一大就抢了。抢嘛的，抢那么二路，一大就抢么标的节目了。标的节目哦，少你办的路么标户，该说的嘛。嗯，一些把苏西骗哎。那些娘啊，那些娘啊，那他们满那些破巴的，米里呀米西汤，汤，没说乌黑。人家阿达下达那老婆婆婆你们悠悠不要为你的人家也来米里呀米西汤好老婆婆阿达下达你那人家好来翁婆呀的嘿把这说的什么大大米满那这破巴的大大米满那这破巴的米里呀米西汤我把上千秒二爷呢我把上千秒二爷呢马上来大面我得位上好哦哦哦哦比比婆你的上上呢所以嘛个第六位子我把上千秒二爷呢马上来大面我得一位唱好哦阿姆里谢谢你哦我谢露大家了谢不得奶奶唱的吧哎呀嘛姑爸不出来朋友出来没搞了哎呀哎呀嘛出来唱的朋友也第一张我共同出来别路嘛找我可能就来路的时候阿姆里阿姆里妈妈谢谢你说哎呀嘛姑爸不出来比二级上这样贴该记得呀，那别的，把这说的什么？我把上千秒二爷呢？马上来大面我得一位。唱好，多来嘿，哦，好呀，也像你大哥。该二里大面唱给吧，着，把这说的什么？路上那平安要吗？哦路上红的平安有吗啊我这都搞到我所以把这雪浪标听听个倒挂路江草英穿鞋衣路长给地为大看啊面够一马那帮比西的黑人怪嘞阿们里东站面叫了呀人阿当啊没有没有做嘛阿们东站也没差不比较把这为大卡阿妈妙的啊为大卡阿妈妙的那边那好来开家嘞多来嘿嘞嘿嘿刘林好呀别的别着急碰你也不一定上上的碰你出我刚路路比较简单的我刚没的狗妈比这不路好的该提到这样的比的为大卡一里内满那的地那比嘛
two name meter, Namunji and Nami Vaya Pawane. Nga chao no ji sao pi do na pi de la lo ho jiang gong myo yua ma pariyati sa tin dai in sain myo chan li gan taya we ma chuan sa chang ji atwe lu dan ja de chang ama re nga sao ma he lai khan ja do lo khmyar lo ama ji ga myo ni de chang sao de ku do ji pa pi do na pi ko lai ja gong lo kaung la pyaita ji ไอ้นับเปตุ่นไหนมิตรนับมิญญีนับมิบยาผิดปีนอกออกเปียมเซมเนี่ยบงเซนสั่นปีတော့วิตาขาจีวีจွတ်တို့အဲအထက်အကနေထာရောက်တော့မှာจွတ်တို့တရားနာပရိသတ်ရေအာသဝကုံခုအာသဝကုံလို့ယဟန္တာဖြစ်ပြီးတော့ခါပရိနိဗ္ဗာန်စံမာလိမ့်မယ်နိဗ္ဗာန်ကိုယဟန္တာမိမ့်မာကြီးဖြစ်ပြီးအတိစံမာလိမ့်မယ်လူပြေပြောင်းမဆင်းတော့ပါဘူး ဘုံစင်စံမာလိမ့်မယ်ဗျာ ပိဋကကြီးဘုံစင်များစံညင်မူးလားဘုံစင်စံနဲ့ဝိသခါကကြောင်းဆောက်သွားတာလားမဆောက်ဖဲသေသွားတာကြောင်းဆောက်လို့ဘုံစင်စံပြီးကြောင်းဆောက်သေသွားတာဒါကြောင့်ဘုံစင်စံရတာပိဋကကြီးလည်းဝိသခါကြီးလို့ဘုံစင်စံညင်ရင်ဒီဆွမ်းစားကြောင်းကြီးတဲ့လှူရမှလားမလှူပဲနေရမှာဟဲ့ထုတ်လေဟုတ်ဗျာ 3000万币里边，苦得挺饱不呢。该他讲的呀，那别的几个人，三大那一，快多了，那一边的些头嘛，三个么的六八多的，就来九九三三的第三多，第几个人家，比对了，没那偏个价了，蒙生没几月，第三多好吧没呀？马他喏，对对恰恰，有些人蒙生没几月，呀，东个就个干了带买了，七生没几月。 ไอ้ราดเชื่อว่าเบี้ยวเดี๋ยวโหมงสิ่งไม่ยืดเยื้อจะทุกข์กันดีน้ำแม่เนี่ยข้อเสียช้าไม่ยาลุลามาชีลุลามไม่ลุกายเนี่ยเพียงกันชีเดียวจะเอาหนูเปียยามาอยู่สักการะกันมงสิ่งไม่ยืดเยื้อละจังกันเนี่ยกันมงสิ่งไม่ยืดเยื้อละสุดาปียาเอาไม่เนี่ยเพียงกันน่าสงสารสุดาจูซาปีโดเดียนาสงสารจ้าลุไต่ตรงบีกายเมตตาปูยองอารมณ์สุจ้าแต่ก็ว่าลุมามีอาตาตาฉันก็สิ่งไม่บาซี อาลุงยันนี่จะจ่วยเอาลาจาเดียร์ยานาบีเอ็ดจีฉันน่าจะบาซีอ๋อลูกงูสาวดีสาวโผล่เลยเชียร์เราพยายามฉันน่าบาซีบ่เป็นกูกูกูเปลี่ยนปุ่นเลยมีอะไรมีแท้ปุ่นกูกังเลยอาเมลูกเนี่ยดอกเลยจุกกับปุ่นอ่ะอาลุงยันนี่จะจ่วยเอาลาจาเดียร์ยานาบีเอ็ดจีฉันน่าจะบาซี อาลุงยันนี่จะจ่วยเอาลาจาเดียร์ยานาบีเอ็ดจีฉันน่าจะบาซีอาลุงงูยันนี่จะจ่วยเอาลาจาเดียร์ยานาบีเอ็ดจีจะมาจะบาซีจะเนี่ยลาบีเอ็ดจีเบียดจีจะเนี่ยละก็เดียร์นาบีเอ็ดเอ็งเปียงปุ่ยเอาเนี่ยอาตาเกะเฮียเบียดเดียร์ฟอดเดียร์เองก็ตะโกมาจับไปอภิจุ้ยกันเลยยัง ชีวิตในพงมงสิ่งด้วยเปียบีอดีตที่เราไม่มีดูเองยาท่านาโตนิวตันดูที่ขันเวดาเปียญญาเวโรนิวตันดูเมตตาอยู่เบคาเพียงไรเมเปียบยาด้วยเวียกันยันสิโยชิดาราสุยกาเลียนบิโกสิเนียชันนาสวาพิมันสวามันเนเปียงมาเลโรเปียงจ้าสิโกนารี